ພວກອັນບວດເຂົ້າມາໃໝ່ ກະແນະນຳກັນ ອັນໃດໃຫ້ທ່ອງເອົາ. ສິ່ງທີ່ເຮົາໃຊ້ຢູ່ທຸກມື້ກໍຄື ປັດຈະເວກຂະນະພິທີ ໝາຍເຖິງການພິຈາລະນາອາຫານນັ້ນແຫຼະ. ປະຕິສັງຂາໂຍນິໂສປິນທະປາຕັງ ພວກນີ້ ປະຕິສັງຂາໂຍນິໂສຈີວະລັງ ໝູ່ນີ້ ກິລານະປັດຈະຍະເພສັດຊະປະລິຄາໂຣ ໝູ່ນີ້ ກິນຢາ ຕ້ອງກ່າວຄຳໃດ ໃຊ້ຄຳໃດ ໃຊ້ຜ້າ ຫຼືແມ້ກະທັ່ງຢູ່ກຸຕິເດ້. ພວກພະພີ່ລ້ຽງນີ້ ຕ້ອງແນະນຳກ່ອນວ່າເຂົາບໍ່ຮູ້ນະ ເຂົາບໍ່ຮູ້. ຄຳທີສອງທີ່ໃຫ້ທ່ອງເອົາ ໃຫ້ມັນເປັນ ກໍຄືຄຳສະແດງອາບັດ ເຮົາຈະໃຊ້ຢູ່ເປັນປະຈຳ. ສ່ວນຄຳມັນໃຫ້ພອນມັນບໍ່ໄດ້ຍາກດອກ ບໍ່ໃຫ້ກໍໄດ້ ແຕ່ວ່າໃຫ້ກໍໄດ້ນັ້ນແຫຼະ. ນັ້ນແຫຼະ ເຮົາຕ້ອງຮຽນຮູ້ວ່າແນວທາງປະຕິບັດຂອງຕົນເອງນະ ພະວິໄນເປັນເຄື່ອງຮັກສານັກບວດ. ນັກບວດຈະຕ້ອງຮັກສາພະວິໄນ. ຖ້າເຮົາຢູ່ຕາມຕົງພະວິໄນ ນັ້ນຮຽກວ່າມັກ ແປວ່າຫົນທາງ. ແລ້ວນິບພານມັນຊິໄປໃສ? ຖ້າມັນເຮັດນຳວິໄນໄດ້ເບິດແລ້ວ ແມ່ນບໍ່ລະ? ຖ້າພະວິໄນຕັ້ງຢູ່ ພະນິບພານກໍຕັ້ງຢູ່ ຍັງຄົງຢູ່ກັບບຸກຄົນຜູ້ຄົງຢູ່ ຮັກສາຢູ່ຊຶ່ງພະວິໄນ ນັ້ນແຫຼະ ບໍ່ຫາຍໄປໃສນະ. ຖືວ່າພະພີ່ລ້ຽງໃຫ້ຄຳແນະນຳດ້ວຍຄວາມຈິງໃຈ ດ້ວຍຄວາມເຕັມໃຈ ດ້ວຍຄວາມທີ່ເໝືອນຕົວເອງມາໃໝ່ໆ ບໍ່ຮູ້ຈັກຫຍັງ ກໍຕ້ອງການໃຫ້ຜູ້ອື່ນແນະນຳຄືກັນ ແມ່ນບໍ່ລະ? ຕົວເອງມາໃໝ່ເຮັດບໍ່ເປັນຈັ່ງຊີ້ ເບື້ອງຕົ້ນກໍເອົາຕົວນີ້ນະ ໃຫ້ທ່ອງເອົາເດີ. ເວລາເຮົາເດີນຈົງກົມຈັ່ງຊີ້ ເຮົາກໍຂຽນໃສ່ກະດາດກໍໄດ້ ມັນບໍ່ຍາວດອກ. ເດີນຈົງກົມ ເອົາ ມື້ນີ້ຊິທ່ອງເອົາອັນນີ້ໃຫ້ໄດ້ ມື້ນີ້ຊິເອົາພິຈາລະນາອາຫານບິນທະບາດເວີຍນະ. ເດີນໄປ ຕາກໍເບິ່ງຢູ່ພີ້ກໍໄດ້ ຕົວທ່ອງໄປ ກັບໄປກັບມາ ກັບມາກັບໄປ. ອັນທີສອງ ມື້ນີ້ຊິເອົາອັນນີ້ ເອົາ ມື້ນີ້ຊິເອົາປະຕິສັງຂາໂຍນິໂສປິນທະປາຕັງປະຕິເສວາມິ ເພາະມັນກິນເຂົ້າຊຸມື້ເນາະ. ມື້ທີສອງຊິເອົາຜ້າຈີວອນ ຈີວະລັງປະຕິເສວາມິ. ມື້ທີສາມຊິເອົາຢາ ຈັ່ງຊີ້ນະ ກິລານະປັດຈະຍະເພສັດຊະ ກະທ່ອງ ມັນຊ້ຳໆກັນໜຶ່ງດອກ ມັນບໍ່ໄດ້ອີ່ຫຍັງມາກມາຍ. ມື້ທີສາມຊິເອົາທີ່ຢູ່ອາໄສ ນີ້ກໍບອກກັນ. ບັດນີ້ການສະແດງຄຳອາບັດກໍເໝືອນກັນ ທ່ອງເອົາ ເອົາລວດດຽວໂລດກໍໄດ້ດອກນະ. ສະແດງອາບັດຕ່າງໆ ວ່າເວລາເຮົາລົງທຳສັງຄະກຳປາຕິໂມກ ລົງປາຕິໂມກ ມັນຊິໄດ້ບອກຄວາມບໍລິສຸດໃຈເຊິ່ງກັນແລະກັນ ກໍໃຫ້ບອກທ່ອງເອົາອັນນີ້ກ່ອນ ເອົານີ້ກ່ອນ ນີ້ຄືສິ່ງຈຳເປັນ. ນອກນັ້ນກໍຄ່ອຍໆຟັງໄປ ເຮັດໄປ ອ່ານໄປ ອ່ານໄປ ເພາະວ່າເຮົາບໍ່ຮູ້ເບື້ອງຕົ້ນ ບອກເບື້ອງຕົ້ນ. ຖ້າບໍ່ຜິດແຕ່ເບື້ອງຕົ້ນແລ້ວ ແລ້ວກໍປະຄອງເອົາໄວ້ທ່າມກາງ ມັນກໍບໍ່ຜິດ. ນັ້ນແຫຼະ ຈັ່ງວ່າເຮົາແນະນຳກັນ ພະພີ່ລ້ຽງກໍດູແລເອົາໃຈໃສ່ກັນ ໃຫ້ປຽບດຸດດັ່ງວ່າແຂນຂາ ອະໄວຍະວະເລືອດເນື້ອດຽວກັນ ເຈັບປວດໄດ້ເໝືອນກັນ. ຖ້າຜູ້ໃດຜູ້ໜຶ່ງຖືກທຳລາຍ ມັນກໍລົ້ມໄປນຳກັນນະ ໃຫ້ປຽບແບບນັ້ນເອົາ. ນີ້ຄື ພິກສຸບວດໃໝ່. ໃນເມື່ອເຮົາຕັດທາງໂລກມາແລ້ວ ແມ່ນຊິໜ້ອຍມື້ ຫຼືພຽງໃດກໍຊ່າງ ຢ່າເພິ່ງໄປຄິດເຖິງມັນ. ໃຫ້ທຳ ຮຽກວ່າໃຫ້ຮູ້ໜ້າທີ່ໃນປັດຈຸບັນນະຂະນະຕອນນີ້. ຖານະກໍຄືເຮົາບວດເປັນພິກສຸເຂົ້າມາແລ້ວ. ຖານະເຮົາຕອນນີ້ບໍ່ແມ່ນຊິໄປສ້າງບ້ານ ບໍ່ແມ່ນຊິໄປຫາເງິນ. ຖານະຕອນນີ້ໃນຮົ່ມຜ້າກາສາວະພັດ ພາກັນແປບໍ່ລະ? ແມ່ນບໍ່ຊະ? ນິບພານະສັດຈິກິລິຍາ ເຫັນບໍ່? ແມ່ນຫຍັງ? ເຮົາຮັບຜ້າກາສາວະພັດນີ້ມາທຳໃຫ້ແຈ້ງຊຶ່ງພະນິບພານ. ກໍເອົາຕອນນີ້ກ່ອນ ເຂົ້າໃຈບໍ່? ກໍເອົາຕອນນີ້ແຫຼະ ເອົາຕອນທີ່ເຮົາບວດຢູ່ດຽວນີ້ແຫຼະ. ເດີນຈົງກົມໝັ້ງ ທຳສະມາທິໝັ້ງ ຢືນທ່ອງອັນໃດອັນໜຶ່ງ ອັນໃດກໍໄດ້ທີ່ຮຽກວ່າຢູ່ໃນຊົງອາລົມອັນເປັນກຸສົນນະ. ເຮັດຢູ່ພໍສ່ຳນີ້ ເຖິງມື້ກຳນົດວ່າຕົວເອງຊິສຶກກະຈຶ່ງສຶກໄປນະ. ຄືທຳບຸນໃຫ້ມັນເຕັມທີ່ ໝາຍເຖິງເຮັດໃຫ້ຈິດໃຈຂອງເຈົ້າຂອງສະຫງົບໃຫ້ມັນເຕັມທີ່ ສະຫງົບເຢັນເຕັມທີ່. ບຸນນັ້ນແຫຼະຊິເປັນເຄື່ອງຕໍ່ອາຊີບການເງິນການງານຂອງເຈົ້າຂອງເອງ. ນີ້ທີ່ເທດຢູ່ເລື້ອຍໆເດ້ ຄົນເປັນເບິດບຸນມັນເປັນຈັ່ງໃດ? ມັນມີແຕ່ຄວາມເຮົາຮ້ອນກະວົນກະວາຍ ມັນຢາກໄດ້ ອາລົມມັນກໍເລີຍຮ້ອນ ໄປຕິດຕໍ່ທາງໃດກະຮູ້ສຶກວ່າບໍ່ໄດ້ດັ່ງໃຈ ແລ້ວໂມໂຫໃສ່ກັນ ເອົາໄປມາເລີຍເປັນຄວາມ ເປັນຜິດ ເປັນຖຽງ ເລີຍຕັດທາງເຈົ້າຂອງນະ. ແລະ ຄົນເປັນເບິດບຸນ ເຮັດອີ່ຫຍັງກໍລົ້ມເຫຼວ ລົ້ມເຫຼວ ເພາະວ່າມັນບໍ່ໄດ້ດັ່ງໃຈ ຈັ່ງຊັ້ນ. ບໍ່ແມ່ນຄົນຕາຍເບິດບຸນເດ້ ຄົນຕາຍຄືຄົນຕາຍນັ້ນແຫຼະ ເບິດອາຍຸ. ຈັກວ່າ ຄົນເປັນເບິດບຸນນີ້ ມັນທໍລະມານຄືຫຍັງນີ້ເນາະ ມັນເຮັດຫຍັງບໍ່ສຳເລັດ ໜີ້ສິນກໍອີລຸງຕຸງນັງເນາະ ຫຼາຍແບບ. ຈັ່ງວ່າ ຕອນນີ້ເຮົາມາຢູ່ໃນຖານະພິກຂຸນັກບວດ ສົມຄວນຊິເຮັດໜ້າທີ່ຂອງຕົນເອງໃຫ້ເຕັມທີ່ຂອງມັນ. ຟັງທຳມັ່ງ ສວດບົດນັ້ນບົດນີ້ ທ່ອງຈຳອັນນັ້ນອັນນີ້ມັ່ງ. ນັ້ນແຫຼະ ຈັ່ງວ່າການບວດນັ້ນນະ ມັນບໍ່ແມ່ນຂອງງ່າຍເດ້. ອານິສົງຕອນນີ້ໃນນັກບວດ ເຈົ້າຊິບວດເດືອນໜຶ່ງ 15 ມື້ກໍຕາມ ແຕ່ເຮົາປະຕິບັດແບບມີຄວາມຜິດດ່າງພ້ອຍ ເໝືອນກັບເຮົາຖືເງິນໄວ້ 60 ບາດ ຫຼື 60 ກັບ ເຂົ້າໃຈບໍ່ນີ້? ອານິສົງຂອງການບວດມັນບໍ່ທຳມະດາເດ້ 60 ກັບ. ເຮົາຊິໄດ້ວຽນວ່າຍຕາຍເກີດຢູ່ໃນສະເພາະພຸດທະສາສະໜາ. ຢ່າລືມວ່າທີ່ໃດຈະເລີນ ທີ່ມີພະພຸດທະສາສະໜາ ທີ່ນັ້ນປອດໄພເດ້. ແລະ ຄຳວ່າພຸດທະສາສະໜາບໍ່ແມ່ນພຸດທະທຳມະດາເດ້ ແຕ່ພຸດທະແທ້ໆຈິງໆ ສາມເສົາຫຼັກທີ່ຢືນຢັນໄວ້. ປະເທດໃດຊາດໃດທີ່ມີພະມະຫາກະສັດທີ່ສົ່ງເສີມສະໜັບສະໜູນໃນພຸດທະສາສະໜາ ນີ້ເປັນຫຼັກໃຫຍ່ ແມ່ນບໍ່ລະ? ນະ ເປັນຈັ່ງຊັ້ນ. ປະເທດໃດຊາດໃດທີ່ມີພຸດທະສາສະໜາ ໂດຍສະເພາະພະມະຫາກະສັດ ນັ້ນແຫຼະ ແລ້ວກໍມີພິກສຸສົງທີ່ພະມະຫາກະສັດໄດ້ດູແລຄຸ້ມຄອງເອົາໄວ້ໂດຍທັງໂລກ ແມ່ນບໍ່? ແລະ ຂໍ້ວັດປະຕິບັດມັນກໍເປັນທີ່ສະບາຍ ມັກຜົນນິບພານກໍຢູ່ໃນປະເທດນັ້ນແຫຼະ. ແຕ່ກໍລະຄືປະເທດໄທເຮົານີ້ ພະມະຫາກະສັດທຸກພະອົງເລີຍ ຕັ້ງແຕ່ເລີ່ມກໍ່ຕັ້ງກຳເນີດມາລະ ມັນເລີ່ມມາຕັ້ງແຕ່ສະໄໝພະພຸດທະເຈົ້າພຸ້ນລະ ໄລ່ມາຈົນເຖິງສຸດປັດຈຸບັນນີ້. ໝູ່ພະເຈົ້າຟ້າມະຫາກະສັດທັງຫຼາຍ ລ້ວນແລ້ວແຕ່ທັດສະພິດລາຊະທຳທັງເບິດ ນັບຖືພຸດທະສາສະໜາ ສ້າງປະເທດຊາດ ສ້າງແຜ່ນດິນມາໄດ້ກໍເພາະພຸດທະສາສະໜາມາເລື້ອຍໆ ຈົນເທົ່າປັດຈຸບັນນີ້ ນັ້ນແຫຼະ. ມັນມີສາມຊາດສາສະໜາ ພະມະຫາກະສັດນີ້ຄ້ຳກັນໄວ້ ຢາກວ່າລະ ເຮົາກໍປຽບເອົາກໍໄດ້ດອກ ເຮົາເຫັນຢູ່ ໝ່ອງໃດທີ່ບໍ່ມີກະສັດຊົງຮັບປະກັນເອົາໄວ້ເນາະ ເອີ້ນວ່າຮັບປະກັນຢັນເອົາໄວ້ ໝ່ອງຫັ້ນກໍ ພະສົງອົງເຈົ້າກໍຝຶກຫັດປະຕິບັດກໍຍາກເດ້ ໃນທີ່ຢູ່ອາໄສ ເພາະວ່າປະເທດນັ້ນບໍ່ປອດໄພ ມີແຕ່ສົງຄາມນີ້ ຈັ່ງຊັ້ນ ຊິໄປປະຕິບັດແນວໃດ ດຽວກໍເກນທະຫານ ດຽວກໍໃຫ້ໄປຊ່ອຍລົບນັ້ນນີ້ຢູ່ ແມ່ນບໍ່? ບໍ່ເໝືອນກັນກັບອາສາໄປເອງເດ້ ນັ້ນແຫຼະ. ປະເທດໃດທີ່ມີພະມະຫາກະສັດເປັນເສົາຫຼັກໃຫຍ່ຄຸ້ມຄອງທາງບຸກຄົນ ທາງການທຳລາຍ ເພິ່ນຊິຮັບປະກັນໄວ້ໃຫ້ ໝູ່ພິກສຸສົງ ບັດນີ້ມີການຝຶກຫັດປະຕິບັດໄປພ້ອມ ມັກຜົນນິບພານມັນກໍເກີດຢູ່ຫັ້ນແຫຼະ. ແມ້ກະທັ່ງວ່າສິ່ງທີ່ພວກເຮົາບໍ່ອາດຈະເຂົ້າໃຈໄດ້ ພະບໍລົມສາລີລິກະທາດກໍສະເດັດມາ ນະ ສະຖານທີ່ທີ່ມີການປະຕິບັດບູຊາ ຈັ່ງຊັ້ນ ມີຫຼາຍໆຢ່າງທີ່ມາເປັນເຄື່ອງຄ້ຳຮັບປະກັນໄວ້. ວ່າພວກເຮົາບວດເຂົ້າມາແລ້ວ ບັດນີ້ ຮູ້ຂໍ້ວັດປະຕິບັດໂດຍເບື້ອງຕົ້ນຄືຫຍັງ? ເວລາສັນເຂົ້າສັນອາຫານ ຖ້າມັນບໍ່ໄດ້ກໍຂຽນໃສ່ກະດາດມານຳ ແມ່ນບໍ່ລະ? ຂຽນໃສ່ກະດາດມານຳ ອັນແບບກ່ອນເຮົາຊິສັນເຂົ້າກິນເຂົ້ານັ້ນນະ ປະຕິສັງຂາໂຍນິໂສ ປິນທະປາຕັງ ປຸນເສວາມິ ກໍອ່ານເອົາສາກ່ອນ ອ່ານເອົານະ ຈັ່ງລົງມືສັນດ້ວຍຄວາມລະມັດລະວັງ. ເວລາເຮົາສັນເຂົ້າ ເຮົາກໍເບິ່ງກ້າງບໍ່ ກະດູກບໍ່ ຫຼືມີມົດມີແມງຢູ່ໃນອາຫານນັ້ນບໍ່ເດ້ ບໍ່ທຳມະດາເດ້. ອາຫານນັ້ນທຳສຸກຫຼືຍັງ? ນັ້ນແຫຼະ ເພິ່ນໃຫ້ຄວາມປອດໄພໃນອະນາໄມຄືຫຍັງຕົວະ ອະນາໄມໃນການຄົບການສັນ ເພິ່ນໃຫ້ເຮົາພິຈາລະນາຄັກໆສາກ່ອນ ຈັ່ງສັນເຂົ້າໄປ. ບາງອັນກໍມີກ້າງ ບາງອັນກໍຍ່ອຍຍາກ ບາງອັນກໍຕາມອາຍຸຕາມໄວຂອງເຈົ້າຂອງນຳເດ້ ຈັ່ງຊັ້ນ. ບໍ່ແມ່ນກິນເຂົ້າໄປເລີຍ ແລ້ວກໍການສັນຈັ່ງຊີ້ກໍໃຫ້ສຳລວມ ແລະ ລະວັງ ຄືເຮັດເປັນຄຳໆ ບໍ່ແມ່ນປຸ້ມໃສ່ ເປັນຜັກນີ້ ເຮົາເຄີຍກິນນຳບ້ານເຮົາເປັນປົກກະຕິນີ້ ຍັດໃສ່ ຍັດໃສ່ໂລດ ປຸ້ມໃສ່ ປຸ້ມໃສ່ໂລດເນາະ. ບາດນີ້ເພິ່ນໃຫ້ເຮັດເປັນຄຳໆ ນ້ອຍໆ ພໍດີຄ້ຽວງ່າຍໆ ເພາະວ່າເຮົາເທິງສັນຄັ້ງດຽວພ້ອມ ກິນຄັ້ງດຽວ ແມ່ນບໍ່ລະ? ເຮົາຕ້ອງລະມັດລະວັງນຳ ແລ້ວກໍກິນຊ້າໆ ພ້ອມ ແລ້ວກໍໃຫ້ເບິ່ງຄວາມປອດໄພໃນເລື່ອງກ້າງມີບໍ່ ແລະ ອີກອັນໜຶ່ງເພິ່ນໃຫ້ລະມັດລະວັງໃນເລື່ອງຂອງສັດທີ່ໄປຊ່ອນຢູ່ໃນອາຫານນັ້ນ ບໍ່ວ່າຊິເປັນຜົນລະໄມ້ ເພື່ອມັນມີໜອນ ຫຼື ບູດບໍ່ ຫຍັງກໍວ່າໄປຫັ້ນແຫຼະ ອາຫານບູດບໍ່ ມີໜອນບໍ່ ຫຼືວ່າຍ່ອຍຍາກ ຈັ່ງຊີ້ນາ ເພິ່ນໃຫ້ເບິ່ງໃນຫັ້ນ. ເຮົາສັນເທື່ອດຽວເດ້ ບໍ່ແມ່ນແນວອື່ນເຂົ້າໄປອັດໄວ້ເດ້ບາດນີ້ ເທື່ອດຽວເທົ່ານັ້ນເດ້ ບໍ່ໄດ້ໃຫ້ຫຼາຍເທື່ອນະ. ຫຼັງຈາກສັນວາງມືຈາກບາດແລ້ວ ຈັ່ງຊີ້ກໍບໍ່ໄດ້ສັນອີ່ຫຍັງອີກເດ້. ປານະ ປາເນະ ອີ່ຫຍັງ ຫຼືວ່າເຂົາເອີ້ນອີ່ຫຍັງກໍ ອັນຕຳນັ້ນຕຳນີ້ມາ ປະລະມັດ ໂອ້ ມຶງຖະໜັດເນາະ ບັກປະສາດ ບັກປັນຍາອ່ອນເນາະ. ມຶງເຮັດປະທົວຊະບໍ່ ມຶງເປັນປະສາດນັ້ນລະ ແຕ່ມຶງ ນັ້ນແຫຼະ ບໍ່ໃຫ້ມີເດ້ ຢ່າໄປເອົາມາເດ້. ເທື່ອດຽວແລ້ວກໍແລ້ວໄປເລີຍໂລດ ມັນຫຍາມ. ແຕ່ຊິກິນໄປຫຍັງ ບໍ່ພໍຊິບັນລຸອີ່ຫຍັງໄດ້ດອກເນາະ. ບາງໝ່ອງນີ້ຖືເປັນປະເພນີທຳນຽມນິຍົມໄປເລີຍ ຂາດບໍ່ໄດ້ເລີຍນະ. ບັນລຸແມ່ງນຳສ່ຳມື້ນັ້ນບໍເນາະ. ຊັ້ນແຫຼະ ບໍ່ໃຫ້ມີ. ແລ້ວກໍແລ້ວ ກິນໄດ້ແຕ່ນ້ຳ ກິນໄດ້ແຕ່ນ້ຳ ພໍຢາໄສ້ເທົ່ານັ້ນແຫຼະ. ປານະກໍແປວ່ານ້ຳຢາໄສ້ ແລ້ວກໍນ້ຳນັ້ນແຫຼະ ປານະກໍເລີຍ ບໍ່ຕ້ອງໄປອັນອື່ນອີກນະ. ເວລາສັນເຂົ້າກໍເປັນ ຖ້າເປັນໝາກມ່ວງ ກໍຕ້ອງຝານມາເປັນຄຳໆ ຢາກວ່າລະ ບໍ່ແມ່ນໃຫ້ແຫ້ນໃນມັນ. ເຂົ້າໂພດກໍຝານ ຫຼືໝ່ອງໃດກໍຊ່າງທີ່ມັນເປັນຝັກມາ ໃຫ້ແກະໃສ່ມື ບໍ່ໃຫ້ແຫ້ນ. ເຂົ້າໃຈບໍ່ລະ? ບໍ່ແຫ້ນ ແຫ້ນຕວດໆເດ້. ບາດນີ້ມັນຍັງຄາແຂ້ວເຕັງກາກສາກຢູ່ກໍຍັງມີ. ມັນບໍ່ແມ່ນນິໄສຂອງຜູ້ສະຫງົບຮຽບຮ້ອຍ ມັນແມ່ນນິໄສຂອງສະມະນະ ຜິດວິໄສສາໂລກ ຂອງຜູ້ທຳຄວາມພຽນ ສຳລວມລະວັງ. ຈຸດໝາຍເພິ່ນໃຫ້ເຮົາຢູ່ກັບຕົວເອງ ຮູ້ຈັກບໍ່ລະ? ນີ້ລ້ວນແລ້ວແຕ່ເປັນສະຕິປັດຖານເບິດເດ້ນີ້ ເປັນສະຕິປັດຖານສີ່ເບິດເດ້ນີ້. ກາຍ ເຮົາກຳລັງ ຕອນນີ້ເຮົາກຳລັງສັນເຂົ້າ ກິນເຂົ້າ ກໍຢູ່ກັບນີ້ແຫຼະ ຢູ່ກັບຄວາມຮູ້ສຶກໂຕໃນການຄົບການຄ້ຽວການຫຍັງນີ້ແຫຼະ. ກໍໃຫ້ລະມັດລະວັງເອົາ. ຜັກຖ້າມັນມີເພ້ຍຈັ່ງຊີ້ກໍບໍ່ຕ້ອງ ເຂົ້າໃຈບໍ່ລະ? ກໍເອົາອອກ ບໍ່ໄປກິນມັນ. ຜັກນອກມັນເປັນເຄືອຍາວໆ ກໍມ້ວນນ້ອຍໆ ພໍດີຫຍ້ຳໄດ້. ຜັກກາດ ຖ້າມັນມີເພ້ຍກໍຢ່າໄປຫັນ. ຖ້າຮູ້ແລ້ວວ່າມີສັດຢູ່ໃນຫັ້ນ ຜູ້ໃດສັນເຂົ້າໄປກໍເປັນປາຈິດຕີ ເຂົ້າໃຈບໍ່ລະ? ກໍມັນເຫັນແກ່ກິນປານນັ້ນບໍນະ. ແຫ້ນໃນໝາກມ່ວງ ໃນໝາກນີ້ ອັນໃດທີ່ມັນເປັນໃນ ກໍທຳເປັນຂອງທີ່ສົມຄວນ ເພິ່ນກໍກັບປິມາແລ້ວແຫຼະ. ອັນນີ້ເປັນຫຼັກການທີ່ໃນໜັງສືເປັນແຄ່ຫຼັກການ ແຕ່ວ່າປະສົບການຈິງໆ ມັນມີກວ່ານັ້ນເດ້. ບໍ່ແມ່ນເຮັດເລ່ນໆເດ້ ເຮັດຈິງໆ. ກັບປິອັນນີ້ສົມຄວນແລ້ວຫຼື ນີ້ ກັບປິຍັງກະໂຣຫິ ເພິ່ນກໍວ່າກັບປິຍັງບັນເຕ ເຮົາບໍ່ວ່າກໍໄດ້ ເຮົາເບິ່ງເຂົາເຮັດໂລດ. ຂອງເຮົາມັນຊິນໃນອັນນີ້ແລ້ວ ອັນໃດຄວນບໍ່ຄວນ ມັນກໍເບິ່ງຢູ່ນະ. ພວກອີ່ຫຍັງຕ່າງໆ ບໍ່ໃຫ້ແຫ້ນ ບໍ່ໃຫ້ແທະ. ເນື້ອທີ່ມັນເປັນຕອນໃຫຍ່ໆ ບໍ່ໃຫ້ເອົາມາສີກເດ້ ຢາກວ່າລະ ສີກອອກທີລະໜ້ອຍສາກ່ອນ. ຕັດອອກເປັນທ່ອນໆສາກ່ອນ. ຂາໄກ່ມື້ນີ້ ຢາກວ່າ ຕີນໄກ່ມັນກາກສາກເນາະ. ຮູ້ຈັກບໍ່? ມັນຫິວ ມັນກິນເທື່ອດຽວ. ມັນເປັນຕາແຊບເບິດເອົາຢູ່ໃນຫັ້ນເນາະ. ຂາໄກ່ທອດ ຊຸບແປ້ງທອດເນາະ. ເຂົ້າຕົ້ມຍຳມາກໍຫອມເຕະດັງວ່າຊັ້ນ. ເປັນຕາຫຍ້ຳພວດໆ ຍັງເດ້ພວກແຂ້ວດີໆເນາະ. ພວກເຮົາມັນເບິດແຂ້ວແລ້ວ. ເປັນຕາຫຍ້ຳ ເປັນຕາກິນ. ບາດນີ້ເອົາມາເລີຍເຄິ່ງບາດພຸ້ນບາດນີ້. ບາດກິນອີ່ຫຼີແລ້ວມັນກິນບໍ່ໄດ້ປານນັ້ນດອກ. ຈັ່ງວ່າແນະນຳກັນ ໃຫ້ແນະນຳກັນ ໃຫ້ຮູ້ຊະວ່າຕອນນີ້ເຮົາຖານະເປັນພິກສຸ ເປັນນັກບວດ ເປັນຜູ້ຮັກສາພະວິໄນ. ເປັນຜູ້ຮັກສາພະວິໄນກໍຕ້ອງທຳຕົວເອງເປັນຕົວຢ່າງໃຫ້ມັນດີສາກ່ອນຕົວະ ແມ່ນບໍ່ລະ? ຝຶກຕົນດີແລ້ວເດ້ ຈຶ່ງໄປຝຶກຜູ້ອື່ນໄດ້. ນັ້ນແຫຼະ ກິນກໍບໍ່ໃຫ້ມີສຽງຈຸບໆຈັບໆເດ້ ສົດນ້ຳມື້ນີ້ ບໍ່ແມ່ນເດ້ ບໍ່ແມ່ນແບບນັ້ນເດ້. ຈັ່ງຊັ້ນແຫຼະ ຂອງຫວານມື້ນັ້ນກໍຄ່ອຍເອົາໄປທີລະໜ້ອຍນັ້ນແຫຼະ. ຄືຮັກສາພະວິໄນ ຍັງສັດທາໃຫ້ເກີດກັບບຸກຄົນທີ່ຍັງໄມ່ມີສັດທາ. ໂອ້ ເປັນຕາເຫຼື້ອມໃສແທ້ ກໍວ່າເດ້. ນີ້ເຮົາເຮັດແບບພະວິໄນເອື້ອເຟື້ອ ເອື້ອເຟື້ອ ເພື່ອສົງເຄາະໂລກ ເພື່ອສົງເຄາະຜູ້ບໍ່ທັນໄດ້ມີສັດທາໃນພຸດທະສາສະໜາ ເພື່ອສົງເຄາະບຸກຄົນທີ່ບໍ່ທັນໄດ້ເຂົ້າເຖິງຄວາມຈິງເດ້ ວ່າຄວາມຈິງສັດທັງຫຼາຍເກີດແກ່ ອັນນີ້ເປັນຕົວດຶງດູດ ເພື່ອໃຫ້ເຫັນວ່າ ເພິ່ນຄືສະຫງົບສະຫງຽມລຽບຮ້ອຍແທ້ ອັນນາ ເພື່ອໃຫ້ເຂົານິ່ງ ເພື່ອໃຫ້ເຂົາຮູ້ຈັກສະຫງົບສະຫງຽມ ເບິ່ງເປັນຕົວຢ່າງ ຄືພະສັນຕະກາຍຈັ່ງຊີ້ ພະສັນຕະກາຍນິ່ງນັ່ງຢູ່ຕັ້ງແຕ່ກິເລດເຕັມຫົວຢູ່ຫັ້ນລະ ພະສັນຕະກາຍກໍດີ ແຕ່ວ່ານິ່ງ ຜູ້ໃດກໍໄປຊ່າລືວ່າເປັນພະອະລະຫັນ ແຕ່ວ່າເພິ່ນກໍຍອມຮັບຂອງເພິ່ນຢູ່ວ່າເພິ່ນກິເລດເຕັມຫົວ ມື້ໜຶ່ງເຕັມທີ່ແລ້ວລະ ໂອ້ ຈັ່ງເອີ້ນມານີ້ ສັນຕະກາຍມານີ້ ໂອ້ຍ ເຂົາເວົ້າວ່າເທີເປັນອະລະຫັນແມ່ນບໍ່ ຊັ້ນ ໂອ້ຍ ໝູບລົງກັບໝ່ອງເດ້ ໝູບລົງເລີຍ ໄຫ້ພ້ອມ ບໍ່ແມ່ນເຈົ້າຂ້າ ເຂົາເປັນຫຍັງຄືມາວ່າຈັ່ງຊັ້ນ ເຂົາວ່າ ບໍ່ແມ່ນຜົມວ່າ ຜົມນີ້ກິເລດເຕັມຫົວຢູ່ ນັ້ນ ເພິ່ນຍອມຮັບ ນັ້ນແຫຼະ ຄືເຂົ້າເຖິງຄວາມຈິງວ່າຕົວເອງຍັງເປັນ ແຕ່ເພິ່ນກໍບໍ່ໄດ້ເສແສ້ງ ເພາະອຸປະນິໄສຂອງເພິ່ນເຄີຍເກີດເປັນລາຊະສີມາຫຼາຍຊາດ ເຄີຍເກີດເປັນລາຊະສີມາຫຼາຍຊາດ ເລີຍນິ່ງ ຈັ່ງຊັ້ນແຫຼະ ແລ້ວພຸດທະເຈົ້າກໍໃຫ້ເຮັດໃຫ້ສະເທືອນແລ້ວ ເພິ່ນກໍເລີຍຝຶກຕົນເອງ ເລັ່ງຕົນເອງ ເລັ່ງຕົນເອງກໍບໍ່ດົນບໍ່ນານເພິ່ນກໍບັນລຸເດ້ລະ ພໍແຕ່ບັນລຸແລ້ວບໍ່ຄືເກົ່າເດ້ບາດນີ້ ບົງໆເບັງໆໄປທົ່ວທີບເດ້ບາດນີ້ ບໍ່ໄດ້ຄືເກົ່າເດ້ ແປກປະຫຼາດຢູ່. ນັ້ນແຫຼະທີ່ວ່າ ເວລາກູດີວ່າກູບ້າ ເວລາກູບ້າວ່າກູດີ ຮູ້ຈັກບໍ່? ບ້າກໍຄືທຳທ່າທຳຊົງວ່າເຈົ້າຂອງສະຫງົບ ນັ້ນແຫຼະ ເປັນຈັ່ງຊັ້ນ ທຳຊົງວ່າເຈົ້າຂອງສະຫງົບ ວ່າເຈົ້າຂອງອັນເຄັ່ງຄັດ ພະວິນົງວິໄນ ອັນນີ້ນະ ນັ້ນແຫຼະ ເວລາກູດີກໍຄືເພິ່ນບໍ່ມີຫຍັງແລ້ວ ເພິ່ນບັນລຸແລ້ວ ວ່າກູບ້າ ເວລາເພິ່ນສະແດງທຳກໍສະແດງໄປທົ່ວທີບນັ້ນແຫຼະ ແຕ່ວ່າເປັນທຳ ຢາກວ່າລະ ເພິ່ນວ່າເວລາກູດີວ່າກູບ້າ ນັ້ນ ເພິ່ນເວົ້າໂປກໆເປກໆເດ້ ບໍ່ໄດ້ສຳລວມຄືເກົ່ານະ ແຕ່ວ່າເວລາກູບ້າກໍວ່າກູດີ ຢາກວ່າລະ ເວລາມານັ່ງສະຫງົບລຽບຮ້ອຍ ທຳທ່າຫຼັບຕາອຶມຄຶມເນາະ ຢູ່ນີ້ກໍມີ ນັ້ນມັນອອກໂຕແລ້ວ ເຫັນບໍ່ ໃສ່ລະ ອັນ ຊິໃສ່ມາບໍ່ ມັນໃສ່ແວ່ນຕາມາຢູ່ບໍ່? ບັກນັ້ນຊິໄປຂາຍປີ້ງໄກ່ວິຊຽນ ບັກນີ້ຊິໄປເປີດອັນ ຕຳບັກຫຸ່ງ ສູຄຸຍກັນແລ້ວບໍ່? ສູວ່າ ສູເປີດນຳກັນເດ້ວ່າ ຜູ້ໜຶ່ງຂາຍຕຳບັກຫຸ່ງ ຜູ້ໜຶ່ງຂາຍປີ້ງໄກ່ ມັນຈັ່ງເຂົ້າກັນ ຈັ່ງຊັ້ນແລ້ວ. ນັ້ນແຫຼະ ນີ້ແຫຼະພວກບ້າ ຢາກວ່ານີ້ ແຕ່ວ່າເວລາຢູ່ນຳຄົນນີ້ ເບີຍ ເຄັ່ງຂຶມເນາະ ເວົ້າທຳມະກວນພະອະລະຫັນ ບັກຫ່າເອີຍ ບັກຂາຍປີ້ງໄກ່ນີ້ ຜົມເປັນພະໂພທິສັດເດ້ ວ່າຊັ້ນ ແມ່ງ ບາດນີ້ຂາຍປີ້ງໄກ່ວິຊຽນ ອັນໜຶ່ງເໜັບໃສ່ຫຼັງເຕັມຢູ່ ຫອບ ລົດຄັນໃດແລ່ນມາກໍແລ່ນຂຶ້ນເອົາ ຂຶ້ນເອົາ ໂອ້ຍ ສັດນັ້ນແມ່ນຢູ່ ໂພທິມັນບໍ່ໄດ້ແມ່ນຕິ ເປັນຕາສັດນັ້ນແຫຼະເນາະ. ພີ່ໄຊ ມັນກໍອອກໄປເທື່ອໜຶ່ງແລ້ວເດ້ ສົງໄສມັນຂາຍບໍ່ດີ ມັນໄດ້ມີຕຳບັກຫຸ່ງ ມັນທັນໄດ້ມີສົ້ມຕຳ ເລີຍໃສ່ຊື່ຮ້ານໃຫ້ເດີ ຊິເປີດຊື່ຮ້ານໃຫ້ດອກ ສົ້ມຕຳນາຕາຊາ ບວກກັບປີ້ງໄກ່ວິຊຽນບູລີ ສູຄູ່ກັນເດີບັດນີ້ວ່າ ໂອ້ຍ ຕັ້ງແຕ່ເບິ່ງໜ້າກໍວ່າຕາກິນແລ້ວ ເບິ່ງໃນຫັ້ນນະ ເປັນຕາຄືນ ເປັນຕາຂິວ ຄືຫຍັງ ເປັນຕາເຈັບທ້ອງເນາະ ກິນແມ່ງເດ້ກູ ຈັ່ງຊັ້ນແລ້ວ ນັ້ນແຫຼະ ພວກບ້າ ມັນບໍ່ໄດ້ຢູ່ໃນ ມັນບໍ່ຢູ່ໃນສະມະນະສາຮູບ ຈິດມັນບໍ່ຢູ່ເດ້ວ່າ ພຸ້ນໄປປຸງແຕ່ງ ຊິໄປເປີດຮ້ານ ເຮັດນັ້ນເຮັດນີ້ ເປັນຕາຂາຍດີຄືຫຍັງນີ້ເດ້ ຕອນບໍ່ທັນໄດ້ໄປຂາຍ ເປັນຕາຄົນເຂົ້າຫາຊື້ຫຼາຍຄືຫຍັງນີ້ ບາງນັ້ນກໍຄືກັນ ພີ່ໄຊນັ້ນ ເປັນຕາຂາຍດີຄືກັນແຫຼະ ປີ້ງໄກ່ວິຊຽນ. ເລີຍບອກ ສຸຊິໄປເປີດຢູ່ໃສ? ເຂົາສວນກວາງ ທຳມະດາບໍ? ສູບໍ່ມີ ມາເອົາບັກຫຸ່ງນຳກູເດີ ກູຊິໃຫ້ໄປຕຳ ປູກບັກຫຸ່ງໄວ້ໃຫ້. ນັ້ນແຫຼະ ທຳມະດາບໍ່ແນວມື້ນີ້ເນາະ. ເຂົາກໍບໍ່ໄດ້ເວົ້າດອກ ມັນນັ່ງຄິດສຽງດັງໂພດ ໄປແອບເວົ້າກັນພ້ອມເດ້ ບໍ່ທຳມະດາເດ້ ຫົວໃສ່ກັນຢູ່ພຸ້ນ. ຫຼວງພໍ່ຊິມາເວົ້າຫຍັງວ່າຊັ້ນ ກູເວົ້າດອກ ກູກະຊິບເອົານີ້ເດ້ ນີ້ ກະຊິບເບົາໆ ປີ້ງໄກ່ວິຊຽນກັບຕຳບັກຫຸ່ງນາຕາຊາ ສົ້ມຕຳນາຕາຊາ ປີ້ງໄກ່ວິຊຽນ ທຳມະດາບໍ? ຈະອຸດໜູນວ່າເຮົາ ໄປຢາກຫົວຊະ ໃຫ້ໄປທຸດົງແລ້ວໄປທຸດົງອີກ ເອົາໄປເອົາມາມັນຊິອອກໄປເລີຍຕິ. ບາດນີ້ເລີຍວ່າໃຫ້ໄປ ມຶງໄປໂລດ ບາດກູໃຫ້ມຶງໜີເລີຍ ຊັ້ນແລ້ວ ນັ້ນແຫຼະ. ພາຍໃນຄືຄວາມຄິດ ນີ້ ຄວາມຄິດມັນອອກໄປປຸງແຕ່ງສ້າງບ້ານສ້າງເຮືອນສ້າງໂລກ ຄິດອັນໃດກໍຊ່າງເດ້ ຖ້າມັນຢູ່ຈັ່ງຊີ້ ມີແຕ່ແນວດີໆ ຜູ້ເຄີຍທຳຜິດມາກ່ອນ ໂອ້ ມັນມີຄວາມສະຫງົບແລ້ວ ມັນຄິດເຖິງ ໂອ້ຍ ອາໄລກູກໍຍັງໄມ່ດີ ອີກບັກໜຶ່ງຄືຫັ້ນ ຊິໄປດູແລແມ່ວ່າເດ້ ທຳມະດາບໍ? ມັນມີແຕ່ແນວດີໆເດ້ ແຕ່ວ່າອອກໄປແລ້ວ ຖ້າເບິ່ງເດີ ມັນຊິດູແລແມ່ມັນຫຍັງເດ້ບາດນີ້ ມັນກໍໄປຄືເກົ່າມັນນັ້ນແຫຼະ. ນັ້ນແຫຼະ ມັນທຳມະດາແນວພວກນີ້ ຈິນຕະນາການ ການຄິດເອົາ ມັນຄິດແຕ່ເຂົ້າຂ້າງວ່າເຈົ້າຂອງຊິເຮັດໄດ້ ແຕ່ປະສົບການຈິງແລ້ວມັນບໍ່ແມ່ນ. ນັ້ນແຫຼະ ມັນບໍ່ຢູ່ໃນສະມະນະສາຮູບແຫ່ງຕົນເອງ. ສະມະນະຕ້ອງສະມະນະພາຍໃນນຳຕົວະ ຄືທຳຄວາມສະຫງົບຕົວເອງ. ຕອນນີ້ເຮົາເຮັດຫຍັງ? ຕອນນີ້ເຮົາເປັນຫຍັງ? ຖານະຫຍັງ? ຖານະພິກຂຸນັກບວດ, ຖານະຮັກສາພະທຳພະວິໄນ, ຖານະຕອນນີ້ສຳລວມລະວັງໃນປາຕິໂມກ ຄືສິນ ສັງວອນໃນຕົນເອງ. ຕອນນີ້ຕ້ອງຄວບຄຸມຄວາມຄິດເຈົ້າຂອງໃຫ້ມາຢູ່ໃນກາຍ ໃນເວທະນາຂອງເຈົ້າຂອງເອງ, ຢ່າໜີອອກຈາກກາຍ. ຕອນນີ້ຄືຄຳວ່າປັດຈຸບັນນະຂະນະນີ້, ອັນນັ້ນມັນອອກໄປຫາອະດີດອະນາຄົດເບິດ. ພາວະນາໄດ້ຫຼືບໍ່ໄດ້ ມັນທັງມີດອກ ມັນທັງເວົ້າອອກມາດອກ. ນັ້ນແຫຼະ ມັນບໍ່ພາວະນາ ເຫັນບໍ່ຊັ້ນ? ຖ້າບໍ່ພາວະນາແລ້ວມັນກໍໄປແລ້ວແຫຼະ. ມັນຄືມັນໄມ່ທຳຄວາມຮູ້ສຶກຕົວໃຫ້ເກີດຂຶ້ນໃນຕົວເອງ ຮຽກວ່າພາວະນາ. ອັນນີ້ມັນໄມ່ທຳຂຶ້ນໃຫ້ເກີດຂຶ້ນ ພຸ້ນ ມັນຈະໄປເຮັດນັ້ນໄປເຮັດນີ້ໄປ ເພາະວ່າມັນບໍ່ຮູ້ໃນຖານະຕົວເອງ. ຖານະຕອນນີ້ເຮົາເປັນຫຍັງ? ສະມະນະ ຜູ້ຢາກຍັງຄວາມສະຫງົບ, ພິກຂຸນັກບວດ ຜູ້ສຳລວມລະວັງ ຫຼືຜູ້ເຫັນໄພໃນວັດຕະສົງສານ. ຜູ້ເຫັນໄພ ໄພອີ່ຫຍັງ? ເກີດແລ້ວຕ້ອງແກ່ ຕ້ອງເຈັບ ຕ້ອງຕາຍ ນີ້ເກີດເປັນໄພ. ແລ້ວກໍເຫັນສາລະພັດໄພຕ່າງໆທີ່ມັນເກີດ ໄພສົງຄາມ ໄພນ້ຳຖ້ວມ ໄພໄຟໄໝ້ ແຜ່ນດິນຖະຫຼົ່ມ ພາຍຸຟ້າຜ່າ ໄພອັນເກີດຈາກອະມະນຸດ ງູພິດ ສັດຮ້າຍ ໝາ ໝາກັດ ໝາບ້າ ເສືອ ອີ່ຫຍັງກໍວ່າໄປ. ນັ້ນແຫຼະ ນີ້ເອີ້ນວ່າໄພ ສາລະພັດໄພໃນການເກີດ ໄພອັນເກີດຈາກສົງຄາມ ໄພອັນເກີດຈາກຄວາມອົດຢາກຮ້ອນແຫ້ງແລ້ງ ໄພອັນເກີດຈາກໂລກໄພໄຂ້ເຈັບ ໂລຄັນຕະລະໄພ ສັດທັນຕະລະໄພ ທຸບພິຄັນຕະລະໄພ ໝູ່ນີ້ ສັດທັນຕະລະໄພຄືສົງຄາມ ນີ້ເຫັນທົ່ວໂລກ ເອົາເລີຍເດ້ ຈັກຊິມົ້ມປີນີ້ບໍ່ມົ້ມປີນີ້ເດ້ ນິວເຄລຍນະ ຊຶ່ງປົກກະຕິກໍສົງຄາມກັນທົ່ວຢູ່ແລ້ວລະ ອັນເລື່ອງອາວຸດເລັກໆນ້ອຍໆນັ້ນ ລະເບີດຕ່າງໆ ເຮົາວ່າເລັກນ້ອຍເດ້ ແຕ່ວ່າໂຕນິວເຄລຍພີ້ເດ້ ມັນຊິໃຫຍ່ ຈັກບໍ່ລະ ຫຼາຍຢ່າງ ຖ້າເຮົາຍັງມາທ່ຽວວຽນວ່າຍຕາຍເກີດ ເຮົາກໍຕ້ອງເຈີ ເພາະທຸກຄົນເຄີຍທຳບາບທຳກຳອີ່ຫຍັງເອົາໄວ້ ມັນບໍ່ສູນຫາຍໄປໃສ. ພຽງແຕ່ວ່າຕອນນີ້ເຮົາກຳລັງສັ່ງສົມບຸນ ສັ່ງສົມທີ່ເປັນກຸສົນ ມັນເລີຍຄິດບໍ່ອອກ ເພາະວ່າເຮົາສັ່ງສົມບຸນທຸກມື້ ທຸກມື້ ທຸກມື້ ທັບໄວ້ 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 ຮຽກວ່າທຳບຸນໜີບາບກໍວ່າ ນັ້ນແຫຼະ ທຳບຸນໜີບາບ ມັນເລີຍບໍ່ຄິດອອກ. ແຕ່ວ່າເມື່ອໃດເຮົາພາດລົງໄປແລ້ວນີ້ ໄດ້ເຈີແນ່ ກວ່າຊິໃຊ້ບາບເບິດ ໂອ້ຍ ບໍ່ທຳມະດາເດ້ ກວ່າຊິເກີດມາເປັນຄົນອີກ. ບາງຄົນກໍເຄີຍຈູດເຄີຍເຜົາມົດແດງ ແມ່ນບໍ່? ເຜົາມົດແດງ ມົດແດງຂຶ້ນກອງເຂົ້າ ຫຼືມົດແດງຕາມຂວຍມັນ ທີ່ມັນເປັນຂວຍໆມັນຢູ່. ບາງຄົນກໍເອົານ້ຳຮ້ອນໄປລວກ ນັ້ນແຫຼະ ພວກນັ້ນກໍຄື ແບບນັ້ນແຫຼະ ຖືກນ້ຳຖ້ວມ ແຖມຊ້ຳມີໂລກໃນໂຕເອງພ້ອມເດ້ ເປື່ອຍເນົ່າໄປແຕ່ຂອງພ້ອມ ເພາະວ່າຂອງເອົານ້ຳໄປແລ້ວ. ບາງຄົນກໍໃຊ້ໄຟໄໝ້ເລີຍ ບາງຄົນກໍຕາຍໃນກອງໄຟແບບນັ້ນ ບາງຄົນກໍຕາຍໃນສົງຄາມ ຈັ່ງຊັ້ນ. ນີ້ເສດກຳທັງນັ້ນເດ້. ຫົວກຳ ຕົ້ນກຳຢູ່ໃສ? ນະລົກ. ນະລົກທຸກຫຼຸມຈາກຄວາມໜັກ ຄະລຸກຳ ຮັບຂອງໜັກແລ້ວກໍຄ່ອຍຊິທຸເລົາເບົາບາງອອກມາ ອອກມາຈາກນະລົກເດ້ ຈັ່ງມາເປດແຕ່ລະຊະນິດ ຊະນິດ ຊະນິດ ຕາມຄວາມໜັກຄວາມເບົາຂອງເປດ ຈັ່ງມາເດຍລະສານແຕ່ລະຊະນິດ ຊະນິດ ຕາມຄວາມໜັກຄວາມເບົາຂອງເດຍລະສານ. ໂອ້ຍ ຊື່ວ່າຊິເບິດໝ່ອງຫັ້ນ ຊື່ວ່າຊິບໍລິສຸດ ນຳເກີດດ້ວຍສິນ ເນາະ ບໍ່ທຳມະດາເດ້. ຈັ່ງຊື່ວ່າຊິໄດ້ເປັນຄົນໄດ້ ຍາກຄືຫຍັງເດ້ ທີ່ທຽບໄວ້ນັ້ນນະ ຢ່າງທີ່ວ່ານັ້ນແຫຼະ ທີ່ເພິ່ນທຽບໄວ້ມາກ່ອນນັ້ນລະ. ຕອນນີ້ເຮົາຢູ່ໃນປັດຈຸບັນນີ້ ເຮົາຢູ່ໃນຖານະໃດ ເຮົາກໍຕ້ອງທຳໜ້າທີ່ໃນຖານະນັ້ນໃຫ້ເຕັມທີ່ຂອງເຮົາເອງ. ຖືວ່າບວດ 15 ມື້ ຖິ້ມໄປສາກ່ອນງານ ເພາະວ່າເຮັດມາຕະຫຼອດແຕ່ເກີດແລ້ວ ເທົ່າດຽວນີ້ແຫຼະເນາະ. ເມື່ອມາບວດແລ້ວກໍຕັດງານອອກສາກ່ອນ ເຮັດໃຫ້ມັນເຕັມທີ່ໃນພະວິໄນນີ້ແຫຼະ ໃນທຳໃນວິໄນນີ້ນະ. ນັ້ນແຫຼະ ແຕ່ສິ່ງທີ່ເອົາມາແນະນຳພ່ຳສອນໃຫ້ແຕ່ລະຄົນນີ້ ແລ້ວກໍບໍ່ແມ່ນຂອງໜ້ອຍພ້ອມເດ້. ການຊົງຊານຈະເລີນຊານດ້ວຍອານາປານສະຕິ ອາໄສສະຕິປະຖານສີ່ເປັນເຄື່ອງຢູ່ເຄື່ອງຊົງ ສອນເໝືອນຄັ້ງພຸດທະການນີ້. ແຕ່ວ່າພວກເຮົາຊິເຂົ້າໃຈບໍ່? ພວກເຮົາຊິຮູ້ຈັກບໍ່? ການຊົງຊານຈະເລີນຊານ ພຸດທະເຈົ້າເພິ່ນກໍບອກຢູ່ເລີຍ ໃນໂອວາທະປາຕິໂມກ ອ່ານເບິ່ງແປເບິ່ງແລ້ວແມ່ນຫຍັງ? ເພິ່ນໃຫ້ຫາເຄື່ອງຢູ່ນະ ວິວິຈະວິຈາລະນັງ ວູປະສະມະ ອັດສັງ ສະຕັງ ວາ ສຳປະສາທະນັງ ເຈຕະໂສ ນີ້ ເມື່ອຈິດນ້ອມຈິດເຂົ້າມາ ເອໂກ ທິພາວັງ ອະວິຕະກັງ ອະວິຈາລັງ ນີ້ ລະວິຕົກ ລະວິຈານໃນເລື່ອງອະກຸສົນໃຫ້ຫາຍໄປ ແລ້ວນ້ອມເຂົ້າມາສູ່ການຊົງຊານຈະເລີນຊານ ຮູ້ລົມຫາຍໃຈເຂົ້າ ຮູ້ລົມຫາຍໃຈອອກ ປີຕິກໍເກີດຂຶ້ນໄດ້ ນີ້ ເປັນຜູ້ຊົງແລ້ວຢູ່ແລ້ວນີ້ ຊຶ່ງປະຖະມະຊານນັ້ນ. ວິຕະກະວິຈາລະນັງ ວູປະສະມະ ອັດຈະຕັງ ສຳປະສາທະນັງ ເຈຕະໂສ ເອໂກ ທິພາວັງ ອະວິຕະກັງ ອະວິຈາລັງ ວິເວກະສັງ ປີຕິສຸຂັງ ປະຖະມັງ ຊານັງ ອຸປະສຳປະຊະ ວິຫະລະຕິ ນີ້ ປີຕິຍາ ວິລາຄາ ນັ້ນແຫຼະ ຊານທີໜຶ່ງ ຊານທີສອງ ເພິ່ນໃຫ້ຊົງຊານຢູ່ຈັ່ງຊີ້ແຫຼະ ເປັນເຄື່ອງສັ່ງສົມ. ການຊົງຊານຈະເລີນຊານທີ່ພວກເຮົາເຮັດ ແລະ ການລະເວັ້ນຕ່າງໆ ທີ່ເອົາມານຳແນະນຳໃຫ້ທຸກຄົນ ເອົາຜົນຂອງສະມາບັດ ເອົາອາການປີຕິມາໃຊ້ປະໂຫຍດໄປພ້ອມ. ນີ້ລ້ວນແລ້ວແຕ່ເປັນເຄື່ອງເສີມໃຫ້ຈິດຕັ້ງໝັ້ນ. ຕັ້ງໝັ້ນຢູ່ໃສ? ຕັ້ງໝັ້ນຢູ່ໃນກາຍ ຢູ່ໃນເວທະນາ ຢູ່ໃນຈິດແຫ່ງຕົນ. ຈິດ ເວທະນາ ກາຍ ກາຍ ເວທະນາ ຈິດ ລວມຢູ່ໃນນີ້. ສ່ວນສະພາບສະພາວະທຳກໍຄືອາໄສການໄດ້ຍິນໄດ້ຟັງ ກໍ່ໃຫ້ເກີດຄວາມຮູ້ຕາມຄວາມເປັນຈິງໄດ້ ເອີ້ນວ່າປັນຍານັ້ນເອງ. ເອີ້ນວ່າປັນຍາກໍແມ່ນ ເອີ້ນວ່າທຳໃນທຳກໍວ່າ ເຂົ້າໃຈບໍ່ລະ? ໄດ້ຮູ້ຄວາມຈິງໃນຕົນເອງ ບໍ່ແມ່ນຂອງໜ້ອຍເດີ ທີ່ພາໃຫ້ເຮັດໃຫ້ເຫັນ ແລ້ວກໍທ້າທາຍໃຫ້ທຸກຄົນມາພິສູດດ້ວຍຕົວເອງພ້ອມ. ບໍ່ແມ່ນເຮົາສອນໂດຍເຮັດບໍ່ໄດ້ນະ. ສອນຜູ້ໃດມາແລ້ວ ມາຝຶກແລ້ວ ໃຫ້ຜູ້ນັ້ນເຮັດເອົາເອງ ເປັນເອົາເອງເດ້. ບໍ່ແມ່ນມາຟັງຈິນຕະນາການ ບໍ່ແມ່ນມາຟັງ ອັນນີ້ແຫຼະ ຈັ່ງວ່າໃຫ້ຝຶກອານາປານະສະຕິໂດຍສະຕິປັດຖານສີ່ນີ້ວ່າ ຮູ້ລົມຫາຍໃຈເຂົ້າອອກແລ້ວ ແລ້ວຕ້ອງມີອາການປີຕິເກີດຂຶ້ນ ແລ້ວອາການປີຕິນັ້ນເຮົາຕ້ອງບອກໄດ້ ສຳຜັດໄດ້ ຮູ້ສຶກໄດ້ດ້ວຍຕົນເອງອີກນະ. ຈຶ່ງບອກວ່າເຮົາທ້າທາຍທຸກຄົນມາພິສູດເອົາເອງ ບໍ່ແມ່ນຫຼວງພໍ່ເຮັດໃຫ້ ບໍ່ແມ່ນຄູບາອາຈານໃນນີ້ເຮັດໃຫ້ ບໍ່ແມ່ນຜູ້ໃດເຮັດໃຫ້ ເພິ່ນແນະໃຫ້ ແລ້ວໃຫ້ເຮັດຕາມແບບນີ້ ແບບນີ້ ແບບນີ້ ຮູ້ສຶກແບບນີ້ຫຼືຍັງ ອັນນີ້ແບບນີ້ຫຼືຍັງ. ເຮົາບໍ່ໄດ້ສະເພາະໂດຍຫຼັກການ ອານາປານະສະຕິ ຜູ້ທຳໃຫ້ບ່ອຍ ຜູ້ທຳໃຫ້ມາກ ຈະເລີນໃຫ້ມາກ ເພິ່ງໄດ້ອານິສົງອະລະຫັນຕະຜົນໃນປັດຈຸບັນນະຊາດນີ້ ຂະນະນີ້ ບຸກຄົນຜູ້ທຳລົດລົງມາອີກນະ ເພິ່ງໄດ້ອະລະຫັນຕະຜົນໃນຂະນະທີ່ສິ້ນໃຈຈິດສຸດທ້າຍ. ເຮົາບໍ່ໄດ້ແຕ່ເວົ້າໂດຍຫຼັກສູດມັນເດ້ ເຫັນບໍ່ລະ? ເຖິງກະນັ້ນ ເພິ່ນວ່າ ຜູ້ໃດຕາຍໃນຂະນະທີ່ຮູ້ລົມຫາຍໃຈເຂົ້າອອກ ເພິ່ງໄດ້ເຂົ້າສູ່ອະນາຄາມີ. ນີ້ມັນຫຼັກການມັນຊື່ ແຕ່ວ່ານີ້ເຮົາໃຫ້ສຳຜັດໄດ້ ຮູ້ສຶກໄດ້ໂດຍຕົນເອງນະ. ເຮົາຝຶກເບື້ອງຕົ້ນໃຫ້ມັນໄດ້ສາກ່ອນນະ. ນັ້ນແຫຼະ ຜູ້ໃດມາຝຶກແລ້ວກໍຮູ້ຕົວ ບອກວ່າອາການນີ້ຄືອັນນີ້ ຄວາມຮູ້ສຶກນີ້ຄືປີຕິແບບນີ້ ຂົນລຸກຄືປີຕິ ຊື່ວ່າຈັ່ງຊີ້ ໂຍກ ຄືອັນປີຕິຊື່ວ່າຜະລະນາປີຕິ ສັ່ນຊາຍແບບນີ້ຊື່ວ່າຈັ່ງຊີ້ ບອກຊື່ ບອກອາການ ບອກຄວາມຮູ້ສຶກໃຫ້ພ້ອມ ແລ້ວກໍຫາເຄື່ອງຫຼິ້ນໃຫ້ທຸກຄົນຫຼິ້ນ ນຳສິ່ງຕ່າງໆທີ່ເປັນອາການປີຕິມາໃຊ້ປະໂຫຍດ ຮັກສາໂລກໄດ້ພ້ອມ ຈັ່ງຊີ້ແຫຼະ. ບໍ່ວ່າເຮົາຊິເຮັດອີ່ຫຍັງກໍແລ້ວແຕ່ ທີ່ກ່ຽວກັບ ແມ່ນຊິເຮັດກະດາດອອກຈາກຜ້າ ສ່ຽງ ຢາກຮູ້ພົບພູມຕົນເອງມັ້ງ ຄົນອື່ນມັ້ງ ອະໄລມັ້ງ ລ້ວນແລ້ວແຕ່ຢູ່ກັບຕົວເອງທັງນັ້ນເດ້ນີ້ ຢູ່ໃນສະຕິປະຖານສີ່ທັງນັ້ນເດ້ນີ້ ກາຍເວທະນາ ຈິດເວທະນາ ກາຍ ສະພາວະທຳທັງຫຼາຍ ກໍຄືສິ່ງທີ່ເຮົາກຳລັງເຮັດ ກຳລັງຫຼິ້ນຢູ່ນັ້ນແຫຼະ ແຕ່ວ່າເຮົາຊິເຂົ້າໃຈມັນບໍ່ຫັ້ນນະ ໃນຕົວເອງ ຈຶ່ງບອກວ່າກາຍເວທະນາ ຈິດເວທະນາ ກາຍ ກໍວ່າທຳ ແລ້ວກໍມາໃນທຳ ມັນຄືຫຍັງ? ນັ້ນແຫຼະ ເຮົາບໍ່ໄດ້ເວົ້າໂດຍຫຼັກການຊື່ໆ ແນະໃຫ້ທຸກຄົນເປັນເອົາເອງ ບໍ່ຊັ້ນຊິວ່າທ້າທາຍ ແລ້ວໃຫ້ພວກທ່ານທັງຫຼາຍເຂົ້າມາພິສູດດ້ວຍຕົນເອງ ຈະເຊື່ອຫຼືໄມ່ເຊື່ອກໍຊ່າງ ໃຫ້ຕົວເອງເຮັດສາກ່ອນ. ເຮົາບໍ່ໄດ້ສອນໃຫ້ຜູ້ໃດມາເຊື່ອ ເຮົາສອນໃຫ້ເຮັດຈິງ ໃຫ້ເຮັດເປັນ ແລ້ວກໍເຮົາກໍບໍ່ໄປແຕະໄປຫຍຸ້ງໄປຕ້ອງມັນພ້ອມ ກ່ຽວກັບການເຮັດກະດາດອອກຈາກຜ້າກໍຕາມ ເມື່ອເຮັດກະດາດສ່ຽງພົບພູມອອກຈາກຜ້າເປັນແລ້ວ ຈຸດໝາຍຈິງໆ ໃຫ້ທຸກຄົນຊົງຊານເດ້ນັ້ນ ຈຸດໝາຍມັນຈິງໆນັ້ນນະ ໃຫ້ທຸກຄົນຢູ່ກັບຕົນເອງ ຢູ່ໃນຕົນເອງ ບໍ່ໄດ້ໃຫ້ອອກໜີຈາກຫຼັກຂອງສະຕິປະຖານສີ່ເລີຍເດ້ ກາຍເວທະນາ ຈິດເວທະນາ ກາຍ ຢູ່ຕົງນີ້ ຄວາມຄິດມັນບໍ່ອອກໄປຢາກໄດ້ນັ້ນຢາກໄດ້ນີ້ ຢາກເປັນນັ້ນຢາກເປັນນີ້ເດ້ລະ ບໍ່ໄປລັກໂລບໂກດຫຼົງ ໄປກຽດໄປຊັງໄປຂ້າ ໄປຫວັງທຳລາຍ ອິດສາລິດສະຢາຜູ້ໃດ ເນ່ຍ ມັນຢູ່ໃນນີ້ ມັນຢູ່ໃນກາຍນີ້ເອງ ຄຳວ່າຢູ່ໃນນີ້ ກາຍເວທະນາ ຈິດກໍຄວບຄຸມຢູ່ໃນກາຍນີ້ ຄວບຄຸມໃນຄວາມຮູ້ສຶກຕົວເອງນີ້ ສ່ວນທຳທັງຫຼາຍຄືສະພາວະຄວາມເປັນຈິງທີ່ເຈົ້າຂອງຢູ່ໃນປັດຈຸບັນນັ້ນເອງ ເຫັນບໍ່ລະ? ນັ້ນລະ ເຮັດກະດາດອອກຈາກຜ້າເປັນແລ້ວ ກໍເລີ່ມເຮັດກ້ອນຫີນອອກຈາກຜ້າມັນ ເຮັດກ້ອນຫີນອອກ ເຮັດປາກກາອອກ ເຮັດຕະປູອອກ ຫັກໄມ້ຂໍ້ຫຼອກກະແດ່ມາເຮັດຫຼິ້ນ ເນ່ຍ ສອນໃຫ້ເປັນເບິດທຸກຄົນ ແຕ່ເຮົາບໍ່ຈັບ ບໍ່ຕ້ອງ ບໍ່ແຕະ ຜູ້ໃດຊິວ່າຕົວະ ຜູ້ໃດຊິວ່າຫຼິ້ນກົນ ຫຼິ້ນກັບເຈົ້າຂອງຫຼິ້ນເອງຕົວະ ເຂົາບໍ່ໄດ້ຈັບນຳ ເຂົາບໍ່ຈັບຕ້ອງ ເຂົາບໍ່ໄດ້ຫຍິບສວຍນຳ ເຂົາແນະບອກໃຫ້ເຮັດເອົາເອງ ເປັນແລ້ວຊິເຊື່ອຫຼືບໍ່ເຊື່ອກໍຊ່າງແລ້ວ ເຈົ້າຂອງເຮັດເອງແໝເນາະ ຖ້າໂກຫົກກໍຕົວເອງໂກຫົກຕົວເອງ ແມ່ນບໍ່? ເຮົາບໍ່ໄດ້ແຕະເລີຍ ນັ້ນແຫຼະ ຈຶ່ງບອກວ່າທ້າທາຍໃຫ້ທຸກຄົນມາຝຶກເອົາເອງ ແລະການຊົງຊານນັ້ນທີ່ພວກເຮົາເຮັດຢູ່ນີ້ບໍ່ແມ່ນຂອງຕ່ຳ ເຮັດຫຼິ້ນໄປມື້ໜຶ່ງ ມື້ໜຶ່ງສາມຄັ້ງ ສີ່ຄັ້ງ ເຮັດໄປ ຢ່າງໜ້ອຍໆທຸກຄົນກໍສູ່ພົມມະໂລກ ອາຫານຂອງໝູ່ພົມທັງຫຼາຍຄືປີຕິ ຮຽກວ່າລະ ເຂົາກິນປີຕິໄດ້ເປັນອາຫານ ນີ້ເວົ້າທຽບແບບພາສາໂລກຊື່ໆເດ້ ພວກເຈົ້າເຄີຍອີ່ມເອີບ ມີຄວາມແຊ່ມຊື່ນເບີກບານຢູ່ໃນຮ່າງກາຍເຈົ້າຂອງວ່າຊັ້ນ ກໍນັ້ນແຫຼະ ອາຫານໃຈກໍວ່າ ແຕ່ບໍ່ເອົາພາສາໂລກມາເວົ້າ ມັນຊິເອົາພາສາໃດເນາະ ນັ້ນແຫຼະ ຈັ່ງວ່າຈັ່ງຊີ້ ດຽວນີ້ເຮົາຝຶກຕົວນີ້ນະ ເຮົາກໍນຳອາການຕ່າງໆ ນຳປີຕິຕ່າງໆ ມາໃຊ້ປະໂຫຍດພ້ອມ ປີຕິໃຊ້ວິທີການທຳໃຫ້ຮ່າງກາຍສັ່ນ ປັບທາດຕົວເອງໃຫ້ສົມດຸນ ນີ້ລ້ວນແລ້ວແຕ່ເປັນການຝຶກປະຕິບັດທຳຄືເກົ່າເດ້ນີ້ ສົມບັດຂອງພວກເຈົ້າທີ່ແທ້ຈິງກໍສຸຂະພາບຮ່າງກາຍນັ້ນແຫຼະ ເຈົ້າວ່າລະ ສຸຂະພາບຮ່າງກາຍນັ້ນ ບໍ່ແມ່ນເງິນ ບໍ່ແມ່ນທອງ ລອງປ່ວຍເບິ່ງແມ້ ມັນຊິມີຄວາມໝາຍອັນໃດວະ? ແມ່ນບໍ່ລະ? ບໍ່ໄດ້ມີຄວາມໝາຍສ່ຳສຸຂະພາບຮ່າງກາຍທີ່ມັນແຂງແຮງເດ້ ທີ່ມັນບໍ່ເຈັບບໍ່ປວດ ເລື່ອງຕາຍມັນກໍຕາຍແນ່ຢູ່ແລ້ວລະ ນີ້ສົມບັດໃນປັດຈຸບັນ ກໍເລີຍດຶງອາການປີຕິ ຢ່າງເຊັ່ນ ທຳຄວາມຮູ້ສຶກນິ້ມນວນຢູ່ຕົງກາງລະຫວ່າງໜ້າຜາກໄດ້ ຫຼືເຢັນລຶກນິ້ມເຂົ້າໄປ ວິທີຂອງເຮົາກໍບອກຢູ່ແລ້ວເນາະ ຂອງເຮົາສອນຢູ່ຊຸມື້ເອົາໂລດແນວມື້ນີ້ ທຳໃຫ້ເຢັນເຂົ້າໄປເລິກໆເດີ ໃນກະດານໜ້າຜາກເດີ ນີ້ 7 ມື້ ພວກເປັນໄມເກຣນກໍຫາຍ ກໍມາຝຶກເອົາຕົວະເນາະ ຄືເຂົາຖາມມານີ້ ທຳຍັງໄງ? ກໍມຶງເຮັດບໍ່ທັນໄດ້ເປັນ ມຶງຊິໄປໃຫ້ກູທຳຍັງໄງ? ກູກໍສອນຢູ່ເດ້ ທຳຢ່າງນີ້ຢູ່ນີ້ເນາະ ມາຝຶກເອົາສາກ່ອນ ມາເຮັດໃຫ້ມັນເປັນສາກ່ອນ ແລ້ວເຮົາຈັ່ງບອກວ່າແຍ້ມປາກເດີ ບໍ່ທັນໄດ້ເປັນຫຍັງ ແຍ້ມໃສ່ເອົາເລີຍ ບາງຄົນກໍບອກໄມ່ມີເວລາ ກໍຊ່າງມຶງແລ້ວ ບໍ່ແມ່ນກູແໝເນາະ ຈັ່ງຊີ້ເດ້ ກໍຍັງວ່າໃຫ້ມາພິສູດ ມາເຮັດເອົາ ເຮັດຢູ່ກໍຢູ່ຟ້າວໆ ໄປຟ້າວໆ ມັນບໍ່ແມ່ນຢາມຶນຢາຊາ ມັນແມ່ນແນວສີດເຂົ້າໄປຈັ່ງຊັ້ນ ມັນເປັນແນວທີ່ຕົວເອງຕ້ອງຮູ້ດ້ວຍຕົນເອງ ສຳຜັດດ້ວຍຕົນເອງ ເປັນດ້ວຍຕົນເອງ ປະສົບການຂອງເຈົ້າຂອງເອງເດ້ ເຮົາສອນໃຫ້ທຸກຄົນປະສົບການດ້ວຍຕົນເອງ ເປັນດ້ວຍຕົວເອງ ນ້ຳຮ້ອນເດ້ນີ້ ຈຸ່ມລົງໄປດູ ມັນກໍຈຸ່ມ ມັນກໍຮ້ອນເອົາເອງນີ້ເດ້. ນ້ຳເຢັນເດ້ນີ້ ຈຸ່ມລົງໄປກໍເຢັນເດ້. ບໍ່ແມ່ນເຮົາຈຸ່ມແລ້ວເຢັນໆ ແລ້ວໄປບອກຜູ້ອື່ນເດ້. ເຮົາໃຫ້ທຳເອົາເອງ ເຂົ້າໃຈບໍ່ລະ? ນັ້ນແຫຼະ ພວກໂລກໄມເກຣນຈັ່ງຊີ້ ແມ້ກະທັ່ງເສັ້ນເລືອດໃນສະໝອງຕີບອຸດຕັນ ຫຼືໄຂມັນອຸດຕັນ ແມ່ນບໍ່ລະ? ມາເຮັດເອົາຕົວະ. ຝຶກແລ້ວໄດ້ເບື້ອງຕົ້ນພື້ນຖານ ຈັກອາທິດໜຶ່ງຢູ່ ເຂົ້າໃຈວິທີທຳ. ເຮົາບໍ່ໄດ້ເອົາຍອດໃຫ້ເດ້ ເຮົາເອົາວິທີທຳໃຫ້ ແລ້ວກໍໃຫ້ທຳເອົາເອງໃຫ້ເປັນພ້ອມ. ຮູ້ຈັກດີແລ້ວກໍໄປຕໍ່ຍອດເຈົ້າຂອງເອົາເອງຕົວະ ແມ່ນບໍ່ລະ? ນັ້ນແຫຼະ ວິທີການໃຊ້ອາການຜະລະນາປີຕິ ທຳໃຫ້ກາຍນີ້ສະເທືອນ. ອາການມັນຊິປັບຂອງມັນເອງ. ຄຳວ່າພິການຫຼືວິການ ພິການຄືໄມ່ປົກກະຕິ ເລືອດລົມຂອງຄົນມັນບໍ່ປົກກະຕິ. ເຮົາກໍໃຊ້ອາການຜະລະນາປີຕິ ໃຫ້ມັນສະເທືອນໃນກາຍ. ມັນກໍປັບຂອງມັນເອງ ເຮົາບໍ່ໄດ້ເຮັດຫຍັງ ເຮົາມີໜ້າທີ່ຮູ້ສຶກຕົວຢູ່ໃນກັບອາການປີຕິນັ້ນໆ ຮູ້ຈັກບໍ່ລະ? ແລ້ວເວທະນາໃນເວທະນານີ້ ນັ້ນໄປໃສບາດນີ້? ມັນກໍລວມຢູ່ໃນກາຍ ເວທະນາ ຈິດ ຈິດເປັນຜູ້ຮູ້ ຄວບຄຸມຄວາມຄິດເຈົ້າຂອງໃຫ້ມັນຢູ່ ໃຫ້ມັນໄດ້ຮັບຮູ້ເອົາສະເພາະຄວາມຮູ້ສຶກຢູ່ໃນກາຍ ມັນຊິໄປໃສວະ? ແລ້ວຝຶກຫຼິ້ນໆ ຝຶກໄປ ເຮັດໄປເລື້ອຍ ເຮັດໄປເລື້ອຍ ເຮັດໄປເລື້ອຍ. ຄົນພວກນີ້ມື້ໜຶ່ງ ມື້ໜຶ່ງໄມ່ຕ່ຳກວ່າສາມຄັ້ງ ແມ່ນຄັ້ງລະ 2-3 ວິນາທີກໍຊ່າງ. ພວກນີ້ ຖ້າແມ່ນຊິເອົາຄຳພຸດທະເຈົ້າມາເວົ້າ ລາວກໍກ່າວວ່າເປັນຜູ້ໄມ່ຫ່າງຈາກຊານແໝ. ມີຄວາມສຸກແມ້ພຽງຊົ່ວຂະນະລັດຂໍ້ມືດຽວ ຫຼືແມ້ພຽງຊົ່ວຂະນະຢຽດແຂນອອກແລ້ວຄູແຂນເຂົ້າ ນີ້ເພິ່ນກໍວ່າໄມ່ຫ່າງຈາກຊານ. ເຖິງແມ່ນວ່າເຂົາຈະຕາຍໃນຂະນະນັ້ນດ້ວຍການຫຼົງລືມສະຕິ ຄືໄມ່ຄິດເຖິງອົງຊານທີ່ຕົວເອງໄດ້ ນັ້ນເຂົາຍັງໄປສູ່ພົມມະໂລກ ເຂົ້າໃຈບໍ່ລະ? ແຕ່ວ່າມັນຊິໄປຂັ້ນຕົ້ນ ຢ່າງວ່ານີ້ ພົມມະໂລກນັ້ນແຫຼະ ພົມມະກາຍິກາກໍວ່າໄປ ຈັ່ງຊັ້ນ. ນີ້ຈະກ່າວໄປໃຫຍ່ກັບບຸກຄົນຜູ້ທຳໃຫ້ບ່ອຍ ຜູ້ທຳໃຫ້ມາກ ຜູ້ທຳໃຫ້ຊິນ ຜູ້ທຳໃຫ້ເປັນດຸດດັ່ງຍານ. ບຸກຄົນຜູ້ຢູ່ໃນອານາປານະ ຊົງຊານຈະເລີນຊານໂດຍອານາປານະສະຕິເນີ້ຍ ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ເປັນດຸດດັ່ງຍານ. ເຂົາເພິ່ງໄດ້ອະລະຫັນຕະຜົນໃນຂະນະທີ່ຍັງມີຊີວິດຢູ່. ນີ້ຄືຫຼັກສູດແລ້ວເດ້ບາດນີ້. ແຕ່ຜູ້ປະສົບການຈິງມັນຊິຈິງຈັ່ງເພິ່ນວ່າບໍ່ນີ້ ກໍຢ່າວ່າໃນ. ບາດນີ້ບຸກຄົນຜູ້ທຳລົດຢ່ອນລົງມາອີກ ເຂົາເພິ່ງໄດ້ອະລະຫັນຕະຜົນໃນຂະນະທີ່ສິ້ນໃຈ. ແມ້ກະນັ້ນ ໃຊ່ພຽງແຕ່ເທົ່ານັ້ນ ຖ້າຊິເວົ້າຕາມພາສາມັນໃນໜັງສື ໃຊ່ພຽງແຕ່ເທົ່ານັ້ນ. ບຸກຄົນຜູ້ທຳໂດຍປະມານຄື 50-50 ເຂົາເພິ່ງເຂົ້າສູ່ອະນາຄາມີນັ້ນ. ແມ້ກະນັ້ນ ບຸກຄົນຜູ້ທຳນິດໆໜ້ອຍໆ ບາດນີ້ ແມ້ຈະຕາຍໃນຂະນະທີ່ຫຼົງລືມສະຕິ ເຂົາເພິ່ງເຂົ້າສູ່ພົມມະໂລກ ພົມມະກາຍິກາເປັນເບື້ອງຕົ້ນນັ້ນ. ເຮົາໄປຕໍ່ຂ້າງບົນໄດ້ອີກເດ້ ບໍ່ແມ່ນແຄ່ນີ້ເດ້ບາດນີ້ ບໍ່ແມ່ນແຄ່ນີ້. ຈັ່ງວ່ານັ້ນແຫຼະ ຍັງອະທິບາຍໃຫ້ຟັງ ເໝືອນຕອນເຊົ້າກໍເທດຢູ່ເລື່ອງວ່າ ໝູ່ພົມທັງຫຼາຍນີ້ ພະພຸດທະເຈົ້າສະແດງພະທຳມະຈັກກັບປະວັດຕະນະສູດ ບັນລຸອະລະຫັນຕະຜົນ ສະເພາະໝູ່ພົມນີ້ ອະລະຫັນຕະຜົນ 18 ໂກດ ມາຈາກໃສ? ຢູ່ຊື່ໆມີມາເລີຍບໍ? ບໍ່, ເຮົາບໍ່ຮູ້ຈັກເບື້ອງຕົ້ນວ່າເຂົາເຈົ້າມາຈາກຄັ້ງໃດ. ເມື່ອຄັ້ງເຮົາສະເຫວີຍຊາດເປັນໂພທິສັດນີ້ ເຮົາໄດ້ແນະນຳພຮ່ຳສອນໃຫ້ບຸກຄົນທັງຫຼາຍເຫຼົ່ານັ້ນສະສົມສິ່ງທີ່ເປັນກຸສົນນີ້ ນັ້ນແຫຼະ ສັບພະປາປັດສະ ອະກະລະນັງ ກຸສະລາສຸປະສຳ ໃຫ້ສະສົມເອົາສະເພາະສິ່ງທີ່ເປັນກຸສົນ. ການຊົງຊານຈະເລີນຊານຕ່າງໆເຫຼົ່ານີ້ ເຂົາກໍເລີຍໄປຕົກຄ້າງຢູ່ໃນທີ່ພົມມະໂລກ ຊັ້ນໃດຊັ້ນໜຶ່ງ. ເມື່ອພະພຸດທະເຈົ້າສະແດງທຳ ແລະ ບັນລຸອະລະຫັນ 18 ໂກດ ນີ້ສະເພາະພົມ. ອັນອື່ນໆເພິ່ນບໍ່ເວົ້າມາ ແຕ່ວ່າເຮົາຊິເວົ້າເອົາເອງ ຢາກວ່າລະ ອະນາຄາມີກໍມີ ສະກິທາຄາ ແລະ ໂສດາບັນກໍມີເຍອະແຍະ. ຢ່າງຕົວຢ່າງເຊັ່ນ ບາດນີ້ ມື້ນັ້ນ ໃນມື້ພະພຸດທະເຈົ້າເຮົາສະແດງນັ້ນນະ ພະອັນຍາໂກນທັນຍະໄດ້ໂສດາບັນຜູ້ດຽວ. ເບິ່ງດູ ມະນຸດໄດ້ພຽງລຳພັງແຕ່ພຽງຜູ້ດຽວ ໝູ່ພົມບັນລຸອະລະຫັນ 18 ໂກດ. ແລະ ເທວະດາຊັ້ນອື່ນໆມີບໍ່? ມີ ພູມມານັງ ເທວານັງ ສັດທັງ ສຸສາ ຈາຕຸມະຫາລາຊິກາ ເທວະ ສັດທຳມະສາວະສຸ ກໍໄລ່ໄປ. ບາງພວກກະບັນລຸໂສດາ ສະກິທາຄາ ແລະ ອະນາຄາ ຫຼື ເຫມະວະຕາຍັກ ກະສາໄຕຄິລາຕິຍັກ ບັນລຸໂສດາບັນໃນມື້ນັ້ນ. ນັ້ນ ພວກເທບ ບາດນີ້ເທບເທວະດາທັງຫຼາຍບັນລຸໂສດາບັນນັບປະມານບໍ່ໄດ້. ເອົາ ບາດນີ້ສຳລັບມະນຸດອີກຜູ້ໜຶ່ງທີ່ເຮົາບໍ່ຄ່ອຍໄດ້ຍິນ ນາງກາລີໂສຕິ ກຸຕິກັນນະຫັ້ນນະ ແມ່ຂອງພະອັນ ຫຍັງລະ ລືມອີກແລ້ວ ກາລີໂສນະກຸຕິກັນນະ ເປັນແມ່ເພິ່ນ. ເຫມະວັດຕາຍັກກັບຄິລາຕິຍັກຄຸຍກັນ ເພິ່ນເຈັບທ້ອງອອກລູກ ເພິ່ນຊິມາເດີນທາງມາອອກລູກຢູ່ພີ້ລະ ລາຊະຄຶພີ້ລະ. ເພິ່ນໄປໄດ້ຜົວຢູ່ພຸ້ນ ຢູ່ເມືອງໄກໆພຸ້ນລະ ເມືອງຫຍັງລະ ລືມຊື່ອີກລະ ມັນກໍຫຼາຍ. ພໍດີເພິ່ນທຳໃຈວ່າງໆຂອງເພິ່ນເອງແຫຼະ ໄດ້ຍິນຍັກຄຸຍກັນ ສຽງເທວະດາຄຸຍກັນຢູ່ບົນຫຼັງຄາ. ມັນຢູ່ເໜືອຫຼັງຄານະ ມັນບໍ່ເທ່ງທາງຫຼັງຄາດອກ. ເພິ່ນກໍນິ່ງໆທຳມະດາຟັງກັນ. ພຸດທະເຈົ້າສະແດງທຳແບບນີ້ ສອນແບບນີ້ ສອນນີ້ ເປັນຜູ້ຫ່າງແລ້ວຈາກກາມ ເປັນຜູ້ຂົ່ມຈິດແລ້ວໄມ່ໃຫ້ໄຫຼໄປສູ່ກາມ ແລ້ວກໍໄຫຼໄປໄຫຼ ທັງນີ້ບັນລຸໂສດາບັນ ພ້ອມກັນກັບອອກລູກ ຈຶ່ງຊື່ວ່າພະໂສນະກຸຕິກັນນະອັນແຫຼະ. ເປັນພະສາວົກຜູ້ດຽວທີ່ໄດ້ພັກຄ້າງຄືນກັບພຸດທະເຈົ້າໃນກຸຕິ ໃນຄັນທະກຸດີ ເຂົ້າໃຈບໍ່ລະ? ນັ້ນຈັ່ງຊັ້ນ. ນີ້ເວົ້າເລື່ອງຜູ້ຍິງບັນລຸໂສດາບັນໃນມື້ນັ້ນ. ເວົ້າເລື່ອງຜູ້ຊາຍບັນລຸຄືໃຜ? ພະອັນຍະໂກນທັນຍະ ເຫັນບໍ່ລະ? ຢູ່ເມືອງໃດບຸ? ອຸເຊນີ ຢູ່ເມືອງອຸເຊນີພຸ້ນ ຢູ່ອຸເຊນີພຸ້ນເດ້. ເພິ່ນຊິເດີນທາງມາ ທຳນຽມເຂົາ ປະເພນີເຂົາ ແມ່ພະໂສນະນີ້ ທີ່ຈິງເພິ່ນກໍຊື່ວ່າໂສນະຊື່ໆ ແຕ່ວ່າເພື່ອຄວາມໃຫ້ຈົດຈຳງ່າຍ ເລີຍມີກຸຕິກັນນະນຳ ມາໄດ້ຢູ່ໃນກຸຕິຫຼັງດຽວກັນພຸດທະເຈົ້າ ແລ້ວກໍເປັນຄົນທີ່ສວດສາລະພັນຍະໃຫ້ພະພຸດທະເຈົ້າຟັງ. ອຸປັດຊາເທີສອນຢ່າງໃດມັ້ງ ເພິ່ນກໍເລີຍສວດ ຈັ່ງວ່າລະ ຈັ່ງຊັ້ນແຫຼະ ເລີຍມີເຕີມ ຄົນໂບລານເຂົາເຈົ້າສະຫຼາດນະ. ນັ້ນແຫຼະ ຈັ່ງວ່າໝູ່ພົມທັງຫຼາຍເຫຼົ່ານັ້ນມາຈາກໃສ? ເພາະວ່າເພິ່ນສັ່ງສົມໄວ້ແລ້ວ. ປຽບທຽບຄືພວກເຮົາກຳລັງສັ່ງສົມຢູ່ດຽວນີ້ ຢາກວ່ານີ້ ສັ່ງສົມຢູ່ຕອນນີ້. ຄົນໃດຊິຊົງຊານຈະເລີນຊານໄດ້ ເປັນແລ້ວ ແມ້ເຮັດຫຼິ້ນໆ ຕຶໆຕະໆໄປຕາມພາສາ ໄປພົມມະໂລກ. ແລ້ວບໍ່ແມ່ນແຄ່ວ່າໝົດອາຍຸຈາກພົມມະໂລກແລ້ວລ່ວງລົງ ຜູ້ຂຶ້ນໄປຊັ້ນສອງ ຊັ້ນສາມ ຊັ້ນສີ່ ຊັ້ນຫ້າກໍມີເດ້. ອັນນີ້ເຂົາບໍ່ຄ່ອຍມີຜູ້ເທດປານໃດແມ່ນບໍ່ລະ? ມີແຕ່ວ່າໝົດອາຍຸແລ້ວຕົກນະລົກ ໝົດອາຍຸແລ້ວຕົກນະລົກ ບໍ່ຕົກກໍມີ ຂຶ້ນກໍມີນະ ຂຶ້ນໄປເລີຍກໍມີ. ໝົດອາຍຸຈາກເທວະດາຊັ້ນນີ້ແລ້ວຂຶ້ນສູ່ເທວະດາຊັ້ນທີສອງ ທີສາມ ທີສີ່ ກໍວ່າໄປກໍມີ. ພົມມະໂລກກໍເໝືອນກັນ ຂຶ້ນໄປເໝືອນກັນໄດ້. ທີ່ພວກເຮົາສັ່ງສົມຢູ່ນີ້ ສຸຕະ ໝາຍເຖິງການໄດ້ຍິນໄດ້ຟັງ ສັ່ງສົມໄວ້. ສະຫຼຸບຄວາມເຫັນຄືທຸກຄົນຮູ້ໝົດວ່າເກີດແລ້ວຕ້ອງຕາຍ ແຕ່ວ່າກູຫັ້ນຕັດທັນໄດ້ ເຂົ້າໃຈບໍ່? ແຕ່ວ່າມັນຍັງມີຄວາມສະໜຸກສະແໜບຢູ່ໃນຕົວເອງນັ້ນແຫຼະ ມີຄວາມຫິລິໂອດຕັບປະຢູ່ໃນຕົນເອງຢູ່ ກໍບໍ່ເຮັດອີ່ຫຍັງທີ່ມັນເກີນໄປໃນນັ້ນແຫຼະ ໃນບາບ ໃນອັນທີ່ໜັກໆຫັ້ນນະ. ເອົາແລ້ວກໍເຮັດໄປ. ຖ້າເຮົາເປັນສ່ວນໜຶ່ງໃນສາສະໜາຂອງພະສີອະລິຍະຈັ່ງຊີ້ ພະສີອະລິຍະເມດໄຕສະແດງທຳເທື່ອດຽວ ທີ່ເພິ່ນບອກໄວ້ວ່າປະມານໄມ່ໄດ້ ເຮົາຄືບໍ່ເປັນໜຶ່ງໃນຫັ້ນເນາະ? ຖ້າແມ່ນຊາດນີ້ມັນບໍ່ໄດ້ ຢາກວ່າລະ ຊາດນີ້ມັນບໍ່ໄດ້ເຖິງອະລະຫັນນະ ໄປຕົກຄ້າງຢູ່ອະນາຄາມີ ຫຼືຕົກຄ້າງຢູ່ໃນພົມມະໂລກຊັ້ນໃດຊັ້ນໜຶ່ງ ການບຳເພັນຂ້າງບົນງ່າຍກວ່າເດ້ ແຕ່ວ່າຕ້ອງໄດ້ຕອນເປັນມະນຸດເດີ ຊິບອກໃຫ້ ໄດ້ຕອນເປັນຄົນນີ້ແຫຼະ. ຖ້າບໍ່ໄດ້ຕອນເປັນຄົນກໍເປັນອັນວ່າບໍ່ໄດ້ ເພາະເທວະດາມິດສາທິດຖິທັງຫຼາຍມີຢູ່. ຄຳວ່າມິດສາທິດຖິ ເທວະດາທີ່ໄດ້ເປັນເທວະດາ ເພາະບໍ່ທັນໄດ້ເຫັນຕາມຄວາມເປັນຈິງ ເຂົ້າໃຈວ່າພະພົມສ້າງເຈົ້າຂອງມັ້ງ ເຂົ້າໃຈບໍ່ລະ? ຫຼືເປັນຜູ້ຍຶດຕິດໃນຄວາມດີພຽງແຄ່ໄປຊ່ອຍເຫຼືອຄົນນ້ຳຖ້ວມ ໄປແຈກອາຫານ ຫຍັງຕ່າງໆທີ່ເຂົາ ແລ້ວກໍຄິດເຖິງຕົງນັ້ນຕາຍ ກໍໄປເປັນເທວະດາໄດ້ ຢາກວ່າເປັນພົມກໍໄດ້ຢູ່ເໝືອນກັນ ນັ້ນແຫຼະ. ແຕ່ວ່າບາດນີ້ບໍ່ຮູ້ຈັກອະລິຍະສັດສີ່ ເຂົ້າໃຈບໍ່ລະ? ສຳຄັນເດ້ ການຮູ້ອະລິຍະສັດສີ່ ຮູ້ເຫດປັດໄຈທັງຫຼາຍຂອງໃຫ້ສັດເກີດ ແລະບໍ່ເກີດ ມັນສຳຄັນ. ນັ້ນແຫຼະ ຈັ່ງວ່າໃນ ຫຼັງຈາກນີ້ ພະພຸດທະເຈົ້າເຮົາເທດສະໜາໃຫ້ເຫຼົ່ານີ້ແລ້ວ ເພິ່ນໄດ້ປະຕິຍານຮັບປາກໄວ້ກັບພະອີ່ຫຍັງລະ ໂສດາບັນນັ້ນນະ ຢູ່ເມືອງລາຊະຄຶຫັ້ນນະ ພະເຈົ້າພິມພິສານ ໄດ້ເຄີຍຮັບປາກພະເຈົ້າພິມພິສານໄວ້ ພັນສາແລກ ຖ້າຊິເວົ້າເຖິງຕົງນັ້ນແລ້ວ ພັນສາແລກມີພະອະລະຫັນ 60 ອົງ 61 ກັບພະອົງເອງເນາະ ເພິ່ນສະແດງທຳມະຈັກ. ຕໍ່ມາພະຍະສະ ບາລີເພິ່ນເຕັມເດ້ ພວກນີ້ເປັນເອົາເອງ ບໍ່ມີຜູ້ໃດສອນ ແຕ່ວ່າຂະໜາດຍຸກໃຫ້ກອງສຸກແຫ່ງໂລກມະນຸດແທ້ໆ ຮູບ ລົດ ກິ່ນ ສຽງ ກາມາລົມ ເຕັມຢູ່ໃນຫັ້ນ ແຕ່ວ່າເກີດຄວາມເບື່ອໜ່າຍໃນຕົນເອງ ກັບມານີ້ ພະພຸດທະເຈົ້າກໍສະແດງເອົາ ແລ້ວໝູ່ຂອງພະຍະສະອີກ 54 ຄົນ ຕິດຕາມມາອີກ ເພິ່ນກໍສະແດງທຳທີດຽວ ຮຽກວ່າສະແດງໃນຂອງອະນັດຕະລັກຂະນະສູດນະ ເພາະເພິ່ນສັ່ງສົມສິ່ງນັ້ນມາ ກໍບັນລຸທຳ ເພື່ອພັນສາແລກເລີຍມີພະອະລະຫັນ 61 ອົງ 61 ກັບພຸດທະເຈົ້ານັ້ນນະ. ພັນສາທີສອງເພິ່ນຈັ່ງໄປໂປດພະເຈົ້າພິມພິສານ ແຕ່ວ່າ ພູດເຖິງວ່າການໂປດພະເຈົ້າພິມພິສານ ເພິ່ນໂປດເອົາຊະດິນສາມພີ່ນ້ອງກ່ອນເດ້ ເຫັນບໍ່ລະ? ຊະດິນສາມພີ່ນ້ອງ ເຂົາເຈົ້ານີ້ບູຊາໄຟ ໝາຍເຖິງວ່າເຂົາເຈົ້າໄດ້ກະສິນໄຟໄວ້ພໍແຮງລະ ເພັ່ງໃຍໄຟ ມີເຄື່ອງຢູ່ໂດຍການຊົງຊານຈະເລີນຊານ ດ້ວຍອຳນາດແຫ່ງກະສິນໄຟ ເຕໂຊກະສິນັງ ຈັກວ່າລະ ຢູ່ຈັ່ງຊັ້ນ ພະພຸດທະເຈົ້າກໍທໍລະມານຫຼາຍອັນຫຼາຍຢ່າງ ຈົນນານເຕີບພຸ້ນລະ ຈົນວ່າຍອມລົດມານະທິດຖິລົງມາ ຂະໜາດໃຫ້ໄປຢູ່ໃນໝ່ອງທີ່ມັນມີພະຍານາກ ເພິ່ນກໍປາບນາກ ກົດລະງ່ອງສ່ຳໄສ້ເດືອນ ໃສ່ໃນບາດເພິ່ນໄວ້ໃຫ້ເບິ່ງມັ້ງ ເຮັດນ້ຳຖ້ວມ ເພິ່ນກໍເດີນຈົງກົມ ຝຸ່ນໄງ່ກຶບມັ້ງ ພວກອັນຊະດິນພາຍເຮືອມາເບິ່ງກໍພຸ້ນ ເດີນຈົງກົມໄງ່ກຶບຢູ່ ເພິ່ນຕັ້ງເຮັດຫັ້ນນະ ຫຼາຍຢ່າງ ຈົນວ່າມີງານຮັບນິມົນໃຫຍ່ໆ ຈັ່ງຊີ້ນະ. ແທ້ທີ່ຈິງ ໄອ້ຊະດິນສາມພີ່ນ້ອງບໍ່ຢາກໃຫ້ໄປຮ່ວມງານດອກ ຢ້ານແຍ່ງລາບສັກກາລະ ເພິ່ນກໍຮູ້ໃນຄວາມຄິດ ເພິ່ນກໍເລີຍໜີໄປຫາບິນທະບາດ ອະມອນໂຄຍານະທະວີບ ມື້ໜຶ່ງກໍໄປເອົາໝາກສົມມໍເຂົ້າມາ ມື້ສອງກໍເອົາໝາກຂາມປ້ອມເຂົ້າມາ ຈັ່ງຊີ້ນະ. ໄປເອົາອັນໝາກຫຼັງດຳເຂົ້າມາ ໄປເອົາໝາກຫຍັງລະ ໝາກຊົມພູທະວີບນີ້ນະ ຮູ້ຈັກບໍ່? ໝາກດຳໆ ແໝ ໝາກຫວ້າ ແໝ ບາດມັນຊິບໍ່ອອກ ມັນກໍບໍ່ອອກເດ້. ນັ້ນແຫຼະ ເພິ່ນທໍລະມານເດ້. ພວກນັ້ນເຂົາກໍແຄ່ຮູ້ໃນຕຳລາໜຶ່ງເດ້ວ່າ ໝາກອັນສົມມໍນີ້ ເປັນພືດປະຈຳທະວີບ ໃນອະມອນໂຄຍານະທະວີບ ຈັ່ງຊີ້ນະ. ໝາກຫຼັງດຳນີ້ປະຈຳອຸດຕະລະກຸລຸທະວີບ ຈັ່ງຊີ້ນະ. ຈັກບໍ່ແລ້ວ ໝາກດັກດຳເນາະ ໝາກຫວ້າປະຈຳທະວີບຊົມພູທະວີບເຮົາ ໂລກມະນຸດ. ນັ້ນແຫຼະ ໝາກອັນຂາມປ້ອມປະຈຳປຸບເພວິເທຫະທະວີບ ຈັ່ງຊີ້ນະ. ເພິ່ນກໍຍັງອວດອ້າງຢູ່ວ່າ ເຖິງກະນັ້ນກໍໄມ່ເປັນອະລະຫັນເໝືອນເຮົາ ຈັ່ງຊີ້ນະ. ພຸດທະເຈົ້າກໍເວົ້າແທງໃຈດຳວ່າ ທີ່ຈິງທໍລະມານຫຼາຍຢ່າງກໍດອກ ມັນໜາວ ເພິ່ນກໍບໍ່ໃຫ້ຜ່າຟືນໄດ້ ຕິດໄຟບໍ່ໄດ້ ກໍຄິດຢູ່ເດ້ ໂອ້ຍ ເປັນເພາະວ່າສະມະນະອັນນີ້ແນ່ໆ ນະ ແຫຼະ ເພິ່ນຈັ່ງປົວະໃສ່ບາດນີ້ ເພິ່ນຈັ່ງສະແດງທຳໃນອະລັດຕະນະກະສູດ ຈັກວ່າລະ ນີ້ແຫຼະ ທີ່ວ່າເປັນຂອງຮ້ອນນັ້ນນະ ພະເຈົ້າສະແດງບົດນີ້ກັບໝູ່ຊະດິນສາມພີ່ນ້ອງ ຊື່ວ່າຈັ່ງໃດແດ່ລະບຸ ຂະໜາດຄ່ອງໆຢູ່ເດ້ນີ້ ຍັງຈື່ບໍ່ໄດ້ ກັດສະປະບໍ? ນັ້ນແຫຼະ ຈື່ຊື່ເຂົາບໍ່ໄດ້ ຕະກູນໂຄດ ຕະກູນເຂົາເຈົ້າຊື່ວ່າຕະກູນກັດສະປະ ນະທີກັດສະປະ ຂະຍະກັດສະປະ ແລ້ວກໍຫຍັງອີກ? ອຸລຸເວລາເປັນອ້າຍໝູ່ເນາະ ອຸລຸເວລະກັດສະປະ ນະທີກັດສະປະ ຂະຍະກັດສະປະ ນີ້ແຫຼະ ສາມກັດສະປະໂຄດນີ້ແຫຼະ. ແລ້ວພະພຸດທະເຈົ້າກໍເລີຍສະແດງອະທິຕະປະລິຍາຍະສູດ ວ່າດ້ວຍຂອງຮ້ອນ ມັນຕົງກັນກັບເຂົາເຈົ້າເຄີຍບຳເພັນແນວນີ້ມາ ຕາເປັນຂອງຮ້ອນ ຫູເປັນຂອງຮ້ອນ ພວກເຮົາທ່ອງໆຢູ່ນີ້ນະ ມື້ນີ້ບໍ ແມ່ນບໍ່? ຈັກຂຸສມິງປິ ນິບພິນທະຕິ ເວທະນາຍະປິ ນິບພິນທະຕິ ແມ່ນບໍ່? ສັງຂາເຣສຸປິ ນິບພິນທະຕິ ນິບພິນທັງ ວິຣັຈຈະຕິ ວິຣາຄາ ວິມຸດຕັດສະມິງຕິ ນາ. ນັ້ນແຫຼະ ເພິ່ນເທດອັນນີ້ເລີຍບັນລຸອະລະຫັນ. ຕໍ່ຈາກນັ້ນຈັ່ງເຂົ້າໄປຫາພະເຈົ້າພິມພິສານ. ຢ່າລືມ ຕອນທີ່ເທດສະໜາໃຫ້ພະເຈົ້າພິມພິສານຟັງ ມີຜູ້ບັນລຸອະລະຫັນພ້ອມ. ແຕ່ວ່າເຂົາເຈົ້າເອົາສະເພາະພະລາຊາຜູ້ເດັ່ນໆ ຮູ້ຈັກບໍ່? ບັນລຸອະລະຫັນນີ້ 10,000 ນະ, ບັນລຸອະລະຫັນ 10,000 ໄດ້ໂສດາ ສະກິດາຄາກໍມີ. ທີ່ພວກບໍ່ໄດ້ຫຍັງກະ ແຕ່ວ່າໄດ້ສະເພາະພະລັດຕະນະໄຕ, ໝາຍເຖິງວ່າຖິ້ມຄວາມເຊື່ອອັນອື່ນ ຖືເອົາສະເພາະພະລັດຕະນະໄຕ. ນີ້ ພວກນີ້ຖືເອົາສະເພາະພະລັດຕະນະໄຕເດ້ ພວກນີ້. ພວກບໍ່ຖືກໍມີຄືກັນ ແຕ່ວ່າເຂົາເຈົ້າບໍ່ໄດ້ຈົດບັນທຶກໄວ້ຊື່ໆ. ອັນນີ້ບໍ່ມີໃນບັນທຶກ ເຂົາກໍເອົາມາເວົ້າເອງແມ່ງໂລດເນາະ. ຍາກຫຍັງວ່າ ກູເປັນຜູ້ເຫັນເອງແມ. ນັ້ນແຫຼະ. ບັດນີ້ພວກທີ່ເບິ່ງ ຊິເວົ້າລັດຕັດຕອນ ເພື່ອໃຫ້ເກີດປະໂຫຍດສຳຄັນກັບທຸກຄົນວ່າ ພວກທີ່ມີສະເພາະພະລັດຕະນະໄຕ ໝາຍເຖິງອີ່ຫຍັງເກີດຂຶ້ນກໍຊ່າງ. ແຕ່ເກົ່າເຂົາເຄີຍໄປບວງສວງຜີສາງນາງໄມ້ເທວະດາ ໄປແກ້ຍັນ ບູຊາຍັນ ແມ່ນບໍ່? ຫຼັງຈາກນັ້ນມານີ້ ເຂົາຊິຖືກນຶກເຖິງ ແຕ່ວ່າເຂົາບໍ່ບັນລຸຫຍັງ. ເຂົາຊິນຶກເຖິງສະເພາະພະພຸດ ພະທຳ ພະສົງ ເປັນສະລະນະ ເປັນທີ່ເພິ່ງອັນປະເສີດສູງສຸດຂອງຂ້າພະເຈົ້າ ທີ່ເພິ່ງອື່ນໄມ່ມີ. ນີ້ ພວກນີ້ຕາຍໄປກໍຈຳນວນມາກ ໄປເປັນເທວະດາ ຢູ່ຊັ້ນຕ່າງໆເດ້ບັດນີ້ ຈັກບໍ່ນີ້ ຢູ່ຊັ້ນຕ່າງໆ. ບາງທີບັດນີ້ ພະພຸດທະເຈົ້າເທດສະໜາ ບັນລຸໂສດາ ສະກິດາຄາ ອະນາຄາຂ້າງບົນ. ນີ້ແຫຼະ ມັນສຳຄັນຄືຫຍັງເດ້ ອັນແນວອັນນຳມາເວົ້າໃຫ້ແຕ່ລະຄົນຟັງ. ບັນລຸຂ້າງບົນກໍມີ ເປັນຈັ່ງຊັ້ນ. ແມ້ກະທັ່ງວ່າລູກເສດຖີ ຮູ້ຈັກບໍ່ລະ? ຫຍັງມື້ເຊົ້ານີ້ວ່າ ຍັງຊື່ວ່າໄດ້ວ່າກຸນລະຕະກະເສດຖີນັ້ນແຫຼະ. ນັ້ນແຫຼະ ລູກເສດຖີປ່ວຍ. ຄືຄົນມັນເປັນອຳມະພາດມາແຕ່ເກີດແມ ມັນຊິໄປທຳບຸນຫາມັນທາງໃດ ແມ່ນບໍ່ລະ? ນັ້ນແຫຼະ ມື້ນັ້ນຊິຕາຍແລ້ວນີ້ ພຸດທະເຈົ້າເດີນຜ່ານ ເດີນໄປບິນທະບາດຕາມຂ້າງຖະໜົນໃຫ້ເຫັນ ປະຕູມັນແຍ້ມຢູ່ ເຫັນນ້ອຍໆ. ມື້ນັ້ນໃຈຊິຂາດພໍດີ. ນັ້ນແຫຼະ ຫຍັງລະ ກຸນລະທີເສດຖີ ລູກເສດຖີ ບໍ່ແມ່ນເສດຖີ ນອນເຫຼືອບຕາໄປເຫັນພຸດທະເຈົ້າພໍດີ ຊິຍົກມືໄຫວ້ກໍຍົກບໍ່ໄດ້ ຂອງຄົນມັນເປັນອຳມະພາດ. ນັ້ນແຫຼ້ວ ພໍດີກໍໃຈຂາດຕາຍ ກັບຈ້ຳພາພຸດທະເຈົ້າໄປເກີດສະຫວັນເສີຍ ໄປເກີດຢູ່ສະຫວັນຊັ້ນດາວະດຶງພຸ້ນຕິ ຊັ້ນທີສອງພຸ້ນເດ້ພວກເຈົ້າ. ຫຼັງຈາກນັ້ນພຸດທະເຈົ້າກໍເທດຕ່າງໆ ບັນລຸໂສດາບັນຂ້າງບົນໄດ້ເສີຍ. ນີ້ແຫຼະຈຶ່ງບອກວ່າມັນສຳຄັນນັກໜາ. ສຳຄັນ ຄືເຮົາຕ້ອງລະຄວາມເຫັນຜິດຕ່າງໆ ກ່ຽວກັບເລື່ອງສິ່ງສັກສິດ ຜີສາງນາງໄມ້ເທວະດາ ກ່ຽວກັບດົນບັນດານ ເລີກງາມຍາມດີຕ່າງໆ ເອົາອອກໃຫ້ໝົດ ໃຫ້ເພິ່ງຕົນເອງ ເພິ່ງທຳ ເວົ້າລວມ ເພິ່ງທຳວ່າ ໃຫ້ມີຄວາມເຫັນຕາມຄວາມເປັນຈິງ. ສັດໂລກເປັນໄປຕາມກຳ ເກີດແກ່ເຈັບຕາຍ ບໍ່ມີຜູ້ໃດພົ້ນຄວາມຕາຍໄປໄດ້ ຢາກໄດ້ຫຍັງເຮັດເອົາ ໝູ່ນີ້ແໝ. ນັ້ນແຫຼ້ວ ມັນມີທີ່ເພິ່ງດຽວ ຄວາມຄິດຂອງເຮົາບໍ່ໄປຫວັງວ່າເທວະດາອິນພົມ ວ່າແພທະຍານົງພະຍານາກ ພະຍາຂີ້ຄັນຄາກ ຫຍັງຕ່າງ ຊິມາດົນບັນດານອີ່ຫຍັງໃຫ້ ນະວ່າລະ. ນີ້ແຄ່ນີ້ໜຶ່ງເດ້ ບາດນີ້ ເໝືອນກັບພວກໄອ້ໝູ່ເທວະດາຕ່າງໆ ເວລາເຂົາລາຍງານໂຕກັບພະພຸດທະເຈົ້າໃນອັນມະຫາສະໄໝນະ ນີ້ແຫຼະ ເຢ ເກຈິ ພຸດທັງ ສະລະນັງ ຄະຕາເສ ນະ ເຕ ຂະມິດສັນຕິ ນີ້ ອະປາຍະພູມິງ ປະຫາຍະ ມະນຸດສັງ ເດຫັງ ເທວະກາຍັງ ປະລິປຸເຣສັນຕາຕິ ນີ້ ບຸກຄົນທັງຫຼາຍເຫຼົ່າໃດ ເຖິງແລ້ວ ນຶກເຖິງແລ້ວ ຖືເອົາແລ້ວ ຊຶ່ງພະພຸດ ພະທຳ ພະສົງ ວ່າເປັນທີ່ເພິ່ງອັນປະເສີດ ບຸກຄົນທັງຫຼາຍເຫຼົ່ານັ້ນ ເມື່ອແຕກກາຍທຳລາຍຂັນ ເຂົາຍ່ອມມີຄະຕິເປັນສອງຢ່າງ ຄືມີເທວະດາ ແລະ ມະນຸດເປັນທີ່ໄປເທົ່ານັ້ນ ເປັນຜູ້ຫ່າງໄກແລ້ວຈາກອະບາຍະພູມ. ນັ້ນແຫຼະ ອະປາຍະພູມິງ ປະຫາຍະ ມະນຸດສັງ ເດຫັງ ນີ້ ອະປາຍະ ໝາຍເຖິງອະບາຍະພູມ ເດຫັງ ໝາຍເຖິງເທວະດາ ນັ້ນແຫຼະ ປະຫາຍະນີ້ໝາຍເຖິງວ່າຫ່າງໄກ ຫຼື ຂາດ ຫຼື ຕາຍ. ຄຳວ່າປະຫານນັ້ນນະ ຕັດຂາດແລ້ວຈາກອະບາຍະພູມ. ແລ້ວຄືພວກສາຕາຄິລາຕິຍັກກັບເຫມະວັດຕະຍັກທີ່ຄຸຍກັນ ເຫັນບໍ່ນີ້? ຕະກີ້ເຂົາກໍເປັນຄົນ ເປັນຄົນໃຈຮ້າຍພ້ອມ ພວກນີ້ຈຶ່ງໄປເກີດໃນພວກອັນຊັ້ນຈາຕຸມຕ່າງໆ ເປັນຍັກ ແປວ່າຜູ້ມີຍົດໃຫຍ່ເດ້ ບໍ່ແມ່ນກິນຄົນເດ້ ເທວະດາຍັກໄປ. ແລ້ວພະພຸດທະເຈົ້າເທດທຳມະຈັກ ບັນລຸໂສດາ ໝູ່ນີ້ໄດ້ຄຳເວົ້າຈາກພະພຸດທະເຈົ້າມາໄປບອກໃຫ້ໝູ່ ໝູ່ກໍບັນລຸ. ນາງກາລີໂສນະກຸຕິກັນນະ ໄດ້ຍິນສຽງເທວະດາຄຸຍກັນ ບັນລຸໂສດາບັນໃນມື້ນັ້ນອີກ ນັ້ນນະ. ນີ້ແຫຼະ ເປັນຫຍັງຈັ່ງເນັ້ນຢ້ຳໃຫ້ພວກເຮົາຊົງອາລົມອັນເປັນກຸສົນ ສັ່ງສົມສິ່ງທີ່ເປັນກຸສົນ ເນັ້ນຢ້ຳ ເນັ້ນຢ້ຳຢູ່ນີ້. ແລ້ວກໍບໍ່ໃຫ້ໄປຖືເອົາຜີສາງນາງໄມ້ເທວະດາ ບໍ່ໄດ້ໄປຖືເລີກງາມຍາມດີ ບໍ່ໃຫ້ໄປເຊື່ອສະເດາະເຄາະສະແດະແຄະ ບໍ່ໃຫ້ສົນໃຈວ່ານັ້ນ ຢາກໄດ້ຫຍັງເຮັດເອົາເນາະ. ຈັ່ງຊັ້ນແຫຼະ ແລ້ວສັ່ງສົມທີ່ເປັນກຸສົນ ແລ້ວກໍນຳສິ່ງນີ້ມາສອນພວກເຮົາ ໃຫ້ພວກເຮົາຮູ້ຈັກຊົງຊານຈະເລີນຊານ ຈົນສຳຜັດໄດ້ ຈົນຮູ້ສຶກໄດ້ດ້ວຍຕົນເອງ ນິ້ມໆ ນວງໆ ຢູ່ກາງຫົວກາງໜ້າຜາກເດີ. ຕົງມານີ້ຄືອາການນີ້ ຄວາມຮູ້ສຶກນີ້ຄືອັນນີ້ ແຖມຊ້ຳນຳປະໂຫຍດຂອງມັນມາໃຊ້ໃນການປັບທາດຮ່າງກາຍເຈົ້າຂອງເອງ ໃຫ້ເກີດຄວາມບໍ່ເຈັບບໍ່ປວດ. ອັນເລື່ອງປ່ວຍມັນປ່ວຍແມ່ງເບິດແຫຼະ ຢາກວ່າລະ ແຕ່ວ່າມັນບໍ່ໄດ້ສົນໃຈຄວາມເຈັບຄວາມປວດໃນປ່ວຍ ມັນສົນໃຈຫູດັງ ມັນສົນໃຈຄວາມຮູ້ສຶກອັນນີ້. ຄືເຂົາວ່າ ຖ້າເຮົາປວດຂາແຮງໆ ເຮົາເພັ່ງເດີ ຊັ້ນປວດກວ່າເກົ່າອີກ. ເອົ້າ ຄວາມຈິງເປັນບໍ່ ຜູ້ໃດກໍດີ ແມ່ນບໍ່ລະ? ຈັ່ງຊັ້ນຕົວະ ເພັ່ງວ່າຂາເປັນຂອງເຮົາຫຼືໄມ່ ປວດແຮງໆ ຢ່າງນັ້ນຢ່າງນີ້ ປວດກວ່າເກົ່າ ປວດຄືຊິຂາດອອກນີ້ເນາະ. ໃຫ້ຄວາມສຳຄັນກັບມັນ ມັນຫັ້ງເຈັບເດ້. ແມ່ນບໍ່ລະ? ຈັ່ງຊັ້ນເດ້ ຖ້າເຮົາບໍ່ໃຫ້ຄວາມສຳຄັນ ເຮົາເສີຍ ເຮົາບໍ່ສົນໃຈ ເຮົາໄປສົນໃຈຈຸດອື່ນ ເອົ້າ ມັນບໍ່ມີຄວາມສຳຄັນອີ່ຫຍັງດອກ ມັນກໍບໍ່ເຈັບຊັ້ນຕົວະເນາະ. ນັ້ນແຫຼະ ອັນນີ້ກໍຕົວເອງເປັນເອງມາແບບນີ້ເໝືອນກັນນະ. ບັດນີ້ພູດເຖິງພຸດທະເຈົ້າເຮົາໄປເທດສະໜາເອົາພະເຈົ້າພິມພິສານ ເພິ່ນໄປຫາຫຼັກປະກັນເພື່ອຊິຄຸ້ມຄອງໝູ່ພິກສຸສົງ ຈັກບໍ່ ພິກສຸບວດເຂົ້າມາແລ້ວເປັນຜູ້ບໍ່ບຽດບຽນ ເພາະວ່າເຫັນໄພໃນວັດຕະສົງສານ ເພິ່ນເລີຍໄປຫາຫຼັກປະກັນເອົາໄວ້ ຄືໃຫ້ພະລາຊານັ້ນແຫຼະ ເມື່ອພະລາຊາເມືອງໃດກໍຕາມທີ່ເຄົາລົບນັບຖືພະທຳແລ້ວ ມີພຸດທຳສົງເປັນທີ່ເພິ່ງແລ້ວ ແມ່ນບໍ່ລະ? ພະພຸດ ພະທຳ ພະສົງທັງຫຼາຍເຫຼົ່ານັ້ນ ກໍຊິຖືກປົກປ້ອງຄຸ້ມຄອງໂດຍພະລາຊາ. ສະໄໝແຕ່ກີ້ກໍມີເຈັດເມືອງພຸ້ນເດ້ລະ ແມ່ນບໍ່? ພະເຈົ້າພິມພິສານ ເນຍ ລາຊະຄຶ ພະເຈົ້າປະເສນທິໂກສົນ ເນຍ ເຄົາລົບນັບຖືພຸດທະເຈົ້າມາກໆນະ ຫຼາຍເມືອງຕໍ່ໄປເນາະ ແລະ ເລີຍເປັນເຄື່ອງຮັບປະກັນດ້ວຍຄວາມປອດໄພຂອງໝູ່ສົງ ສົງບໍ່ເປັນຜູ້ບໍ່ບຽດບຽນແລ້ວ ໝູ່ພິກສຸນີ້ເຫັນໄພໃນວັດຕະສົງສານ ເຂົ້າໃຈແລ້ວ ການທຳຮ້າຍຜູ້ອື່ນຄືການທຳຮ້າຍຕົວເອງ, ນິນທາຜູ້ອື່ນຄືການນິນທາຕົວເອງ, ອິດສາຜູ້ອື່ນຄືໄຟເຜົາຕົນເອງ ແມ່ນບໍ່ລະ? ນັ້ນແຫຼ້ວ ເພິ່ນເລີຍໄປຫາ ເພິ່ນສະຫຼາດຂະໜາດນັ້ນລະໄປເນາະ. ປະເທດເຮົາບັດນີ້ ກໍມີພະເຈົ້າແຜ່ນດິນມະຫາກະສັດ ຄ້ຳຈຸນຄ້ຳຊູມາເລື້ອຍໆ ໝູ່ພະສົງກໍຢູ່ແຄ້ວຄາດປອດໄພຈາກໄພອັນຕະລາຍທາງກາຍ ແມ່ນບໍ່ລະ? ມັນບໍ່ມີຄວາມກັງວົນອີ່ຫຍັງແລ້ວ ມັນກໍບຳເພັນພຽນໄດ້ເຕັມທີ່. ແລ້ວປະເທດໃດທີ່ມີອະລິຍະສົງໄດ້ບາດນີ້ ອະລິຍະຕັ້ງແຕ່ໂສດາ ສະກິທາ ອະນາຄາ ຫຼືພະອະລະຫັນຂຶ້ນໄປ ປະເທດນັ້ນ ມັນຄ້ຳກັນເອງ ກໍປອດໄພຈາກສົງຄາມ. ແມ່ນຊິມີມັນກໍນິດໆໜ້ອຍໆເດ້ ບໍ່ໄດ້ທົ່ວປະເທດຄືເຂົາເດ້. ເບິ່ງຂອງເຂົາແດ່ ໝຸ່ນເບິດເອົາໂລດ ໝ່ອງໃດກໍດີ. ເພາະວ່າແຕ່ມັນມີມາເລື້ອຍໆບໍ່ ພວກເຈົ້າວ່າ ອີຣັກກັບອີຣານ ແມ່ນບໍ່? ບັດນີ້ອີ່ຫຍັງຄູເວດແດ່ ອີ່ຫຍັງຣັດເຊຍ ມັນມີມາເລື້ອຍໆ ຣັດເຊຍສູ້ກັບ ໃກ້ໆກັນນັ້ນແຫຼະນະ ເຢຍລະມັນ ຈັ່ງຊີ້. ບັດນີ້ມີຫຍັງບາດນີ້ ຣັດເຊຍສູ້ກັບຢູເຄຣນ ປາເລັດສະຕາຍ ເລບານອນ ສູ້ກັນຢູ່ຊັ້ນນີ້. ນັ້ນແຫຼ້ວ ພວກເຮົາມັນປອດໄພຈາກໄພສົງຄາມ ແລະ ຫຼາຍໆຢ່າງທີ່ ລິດເດດສານເຄມີຂອງອາວຸດຕ່າງໆ ອະລິຍະສົງປ້ອງກັນໄດ້ ຈັກບໍ່ລະ? ປ້ອງກັນໄດ້ເດ້. ເພິ່ນກໍອາໄສກຳລັງຊານ ອາໄສກຳລັງຈິດ ຫຼື ພຸດທະພະລັງຂອງເພິ່ນເອງແຫຼະ. ອາໄສກຳລັງແຫ່ງຄວາມຮູ້ທີ່ເພິ່ນມີ ອາໄສຊານແບບນີ້ແຫຼະ. ຝຶກຫັດດີແລ້ວ ມັນຕັ້ງໝັ້ນ ມັນແຂງແກ່ງ ມັນກ້າ ມັນໃຫຍ່ຂຶ້ນ ຈັກວ່າ ມັນກໍອາດສາມາດປົກປ້ອງຄຸ້ມຄອງປະເທດໄດ້ ມັນທຳມະດາເດ້ແນວໝູ່ນີ້. ເຖິງວ່າປະເທດເຮົານີ້ ເພາະພຸດທະເຈົ້າຢູ່ເບື້ອງຫຼັງ ພວກເຮົາເລີຍປອດໄພ. ຈັ່ງຊັ້ນແຫຼ້ວ ແລ້ວອີ່ຫຍັງກໍຊ່າງເຖາະ ຖ້າພວກເຈົ້າຢາກປອດໄພຈິງໆ ຢ່າມາເກີດເນາະ. ແຕ່ວ່າໃຫ້ທຸກຄົນນະ ຝຶກຫັດໄປເດີ ເຮັດໄປເດີ. ໃຜບໍ່ທັນໄດ້ເປັນ ທ້າທາຍໃຫ້ມາຝຶກຫັດເອົາເອງນະ. ຈັບຈຸດອາລົມເປັນຫຼືຍັງ? ໃຫ້ມັນເປັນເຄື່ອງຢູ່ ບໍ່ແມ່ນສະມາທິເລື່ອນລອຍ ໄດ້ມັ້ງບໍ່ໄດ້ມັ້ງ ຢາກບໍ່ ບໍ່ເປັນຫຼັກ. ພວກສະມາທິເລື່ອນລອຍ ພວກສະມາທິບໍ່ແຂງແກຮ່ງ ເອີ້ນວ່າໄດ້ມັ້ງບໍ່ໄດ້ມັ້ງ ບໍ່ເປັນຫຼັກຕາຍໂຕຂອງເຈົ້າຂອງນະ. ຂອງເຮົາມັນເປັນຫຼັກຕາຍໂຕຂອງເຈົ້າຂອງ ນິ້ວນວງໜ້າຜາກມັ້ງ ຂຶ້ນຫົວມັ້ງ ເອົາ ມັນຕາຍໂຕຢູ່ນີ້. ບໍ່ແມ່ນສະມາທິເລື່ອນລອຍ ເລື່ອນໆລອຍໆ ໄດ້ມັ້ງບໍ່ໄດ້ມັ້ງ. ອັນນີ້ນຶກເມື່ອໃດໄດ້ເມື່ອນັ້ນໂລດ ເຂົ້າປັບ ເຂົ້າປັບໂລດ ມັນເກີດຄວາມເຄີຍຊິນຕົວະ. ບາດຊິຕາຍມາ ມັນຊິໄປບໍ່ຫາແຕ່ຜູ້ອື່ນເຕືອນກໍໄດ້ຕົວະ ຄືບໍ່ເຕືອນຕົນໂດຍຕົນໂລດເນາະ. ພວກອັນທີ່ເພິ່ນເວົ້າມານັ້ນນະ ທີ່ບອກວ່າເຖິງເຂົາຈະຕາຍດ້ວຍການຫຼົງລືມສະຕິ ແມ່ນບໍ່ລະ? ກໍຍັງໄປພົມມະໂລກໄດ້ ກໍຊິລໍຜູ້ອື່ນເຕືອນເຮັດຫຍັງເນາະ? ເພາະວ່າມັນມີຜົນມາກຍິ່ງກວ່ານັ້ນ ໄດ້ອະລະຫັນໃນປັດຈຸບັນມັ້ງ ໄດ້ອະລະຫັນໃນຂະນະສິ້ນຊີວິດມັ້ງ ໄດ້ອະນາຄາມີມັ້ງ ແມ່ນບໍ່ລະ? ແລະ ອີກຢ່າງໜຶ່ງ ເຮົາມອງຂ້າມສະຫວັນໄປເລີຍ ມອງຂ້າມຈາຕຸມ ຕາວະຕິງສາ ຍາມາ ທຸ ດຸສິດ ພຸ້ນ ໄປພົມມະກາຍິກາ ພົມມະປະລິສາ ປະໂລຫິຕາ ມະຫາພົມມະ ອາພັດສະລາ ປະລິດຕາພາ ໄລ່ຂຶ້ນໄປຮອດພຸ້ນລະ ສຸທັດສາ ສຸທັດສີ ອາການິກາພຸ້ນໂລດ. ໝ່ອງມັນສຸດໄປໂລດ. ແລ້ວທີ່ຝຶກໃຫ້ບໍ່ແມ່ນໜ້ອຍເດີ ອານິສົງທີ່ເຮັດຢູ່ນີ້ນະ. ນັ້ນແຫຼະ ກໍຕັ້ງໃຈເຮັດແດ່ ມື້ລະສອງສາມເວລາ ຂະໜາດໃຫ້ຕັ້ງໃຈເຮັດເດ້. ແຕ່ວ່າໝູ່ພິກສຸນັກບວດໃຫ້ຕັ້ງກວ່ານັ້ນ ຢ່າງໜ້ອຍໆມັນໄດ້ 12 ຊົ່ວໂມງເນາະ ມັນຕໍ່ເນື່ອງແດ່ລະເວີຍ ກິນເຂົ້າເຂົາ ເປັນງົວເປັນຄວາຍ ຊິບອກໃຫ້ເດີ ບໍ່ມີແນວໃຊ້ເຂົາຄືນເດີ. ພວກເຈົ້າຕອນນີ້ຖືເງິນຜູ້ລະ 60 ລ້ານ 60 ກັບ ເຂົ້າໃຈບໍ່ນີ້? ຢ່າງວຽນວ່າຍຕາຍເກີດ ກໍຢູ່ໃນພຸດທະສາສະໜາ. ພຸດທະສາສະໜາເດີນທາງດ້ວຍເມດຕາເດ້ ຮູ້ຈັກບໍ່? ຮັກຜູ້ອື່ນສະເໝີດ້ວຍຕົນ ຮັກຕົນສະເໝີດ້ວຍຜູ້ອື່ນ ໄມ່ຄິດຫວັງທຳລາຍບຸກຄົນ ໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ແລ້ວກໍກະລຸນາ ໝາຍເຖິງຊ່ວຍເຫຼືອ ແລະ ແບ່ງປັນສັດອື່ນຜູ້ຕົກທຸກໄດ້ຍາກ ເຂົ້າໃຈບໍ່ນີ້? ມຸທິຕາ ໄມ່ອິດສາລິດສະຫຍາເດ້ ມີຄວາມຍິນດີໃນການກະທຳດີຊຶ່ງກັນແລະກັນ ມີຫຍັງຮ່ວມຮັກສະໝັກສະໝານສາມັກຄີ ໂດຍເມດຕາ ກະລຸນາ ມຸທິຕາ ແລະ ສິ່ງອີກອັນໜຶ່ງຄືອຸເບກຂາ. ອຸເບກຂານີ້ໃຫ້ຮູ້ວ່າສິ່ງໃດຄວນ ສິ່ງໃດໄມ່ຄວນເດ້ ບໍ່ແມ່ນເສີຍເດ້ ອັນມັນຄົນນອນຫຼັບ ເຂົ້າໃຈບໍ່ນະ? ຄຳວ່າອຸເບກຂານີ້ວາງຈິດໃຫ້ເປັນກາງ ອັນນີ້ຄວນ ອັນນີ້ບໍ່ຄວນເດ້. ບໍ່ແມ່ນທຳມະດາເດ້ ຄຳວ່າອຸເບກຂາເປັນປັນຍາເດ້ ບໍ່ແມ່ນເສີຍເດ້. ອຸເບກຂາມາຈາກຄຳວ່າອຸປັດຕິ ຄືອຸບັດຂຶ້ນ, ຂາມາຈາກຄຳວ່າສັງຂານ. ສິ່ງໃດສິ່ງໜຶ່ງອຸບັດຂຶ້ນແລ້ວ ເຮົາຈະວາງຈິດເຊັ່ນໃດ ໃຫ້ຄວນກັບໄມ່ຄວນເດ້ ນີ້ຕ່າງຫາກ. ນັ້ນແຫຼະ ບາດນີ້ມັນເກີນກຳລັງເຮົາທີ່ອາດສາມາດຊ່ວຍໄມ່ໄດ້ ເລີຍວາງ ໃຈບາດນີ້ເລີຍເປັນອຸເບກຂາ. ວ່າສິ່ງທັງຫຼາຍທັງປວງຄືສັງຂານ ບໍ່ວ່າຈະເປັນກາຍະສັງຂານ ຮູບກາຍະສັງຂານ ຫຼື ຈິດຕະສັງຂານ ຄວນວາງ ເຂົ້າໃຈບໍ່ລະ? ຄືຄວນວາງຈາກການປຸງແຕ່ງເນຍ ຂະໜາດນັ້ນແຫຼະ. ຝຶກໄປເລື້ອຍ ຕອນນີ້ເຮົາກະສະສັງຂາລິກສາກ່ອນ ຄິດເອົາສາກ່ອນ ເຮັດເອົາສາກ່ອນ ດຽວມັນກະເຖິງອະສັງຂາລິກເອງດອກເນາະ. ໂອ້ ສອນອະພິທຳ ແມ່ນຫຍັງເນາະ ບາດນີ້ເນາະ ກູກົດຢູລິກ. ຈັ່ງຊີ້ ມຶງຮູ້ຈັກບໍ່ ອະສັງຂາລິກຄືຫຍັງ? ໂອ້ຍ ບັກຫ່າງໄປໄກເລີຍບາດນີ້. ບໍ່ຕ້ອງຮູ້ຈັກດອກ ສູຮູ້ຈັກ ຮູ້ດັງນີ້ ເຢັນຢູ່ໃນນີ້ ໜ່ວງໆຢູ່ໃນນີ້ກໍພໍເນາະ. ກວ່າຊິເຂົ້າໄປເປັນອັດຕະໂນມັດຂອງມັນເອົາເອງ ເຫັນຄວາມຄິດສະເພາະຄວາມຄິດເປັນໄປຂອງມັນເອງ ຮູ້ຈັກບໍ່ລະ? ຄົນຊຸມື້ນີ້ເຂົາເຈົ້າມາເວົ້າເລື່ອງອອໂຕ້ວ່າຊັ້ນເນາະ. ກູບໍ່ມັກ ກູມັກລົດມີເກຍ. ນັ້ນແຫຼະ ເຮັດໄປສາກ່ອນ ຢ່າໄປສົນໃຈມັນ ສັບມັນຊື່ໆດອກນະ. ຈັ່ງວ່າທຸກຄົນຝຶກບ່ອຍໆໄປເລື້ອຍໆ. ຜູ້ໃດປ່ວຍ ຄົນປ່ວຍທີ່ດູແລຊຶ່ງກັນແລະກັນ ກໍເປີດທຳມະນີ້ແຫຼະໃຫ້ຟັງ. ຟັງໄປແລ້ວມັນຊິເຂົ້າໃຈໃນຕົວເອງດອກ. ເກີດມາແລ້ວທີ່ໄມ່ແກ່ໄມ່ເຈັບໄມ່ຕາຍບໍ່ມີ ກໍທຳໃຈຍອມຮັບເຈົ້າຂອງເອົາເອງຕົວະ. ບໍ່ໃຫ້ຜູ້ໃດມາຍອມຮັບເນາະ. ເກີດມາແລ້ວນີ້ລ້ວນແລ້ວແຕ່ເປັນກອງທຸກທັງເບິດນັ້ນຕົວະ. ທຸກເພາະວ່າຫຍັງ? ຮ້ອນ ຫິວ ໜາວ. ທຸກເພາະວ່າພັດພາກຈາກສິ່ງທີ່ຮັກ, ທຸກເພາະວ່າບໍ່ໄດ້ດັ່ງໃຈ. ແມ່ນບໍ່ລະ? ທີ່ບໍ່ທຸກມີທາງດຽວຄືຢ່າເກີດເນາະ. ທຸກເພາະວ່າເກີດ. ມັນເປັນຫຍັງຈັ່ງຕາຍ? ກໍເພາະວ່າມັນເກີດ. ຖ້າບໍ່ຢາກຕາຍກໍຢ່າເກີດ. ນີ້ຫົນທາງທີ່ບໍ່ເກີດ ລົມຫາຍໃຈນີ້ ຊົງຊານຈະເລີນຊານດ້ວຍອານາປານະສະຕິ ກາຍ ເວທະນາ ຈິດ ແລ້ວເຮົາເຂົ້າສູ່ເຖິງ ເຂົ້າເຖິງທຳທັງປວງດອກ. ທຳພາຍນອກຄືຕາ ຫູ ຈະມູກ ລີ້ນ ກາຍ ເຫັນຮູບ ລົດ ກິ່ນ ສຽງ ມີຄວາມເກີດ ມີຄວາມດັບເປັນທຳມະດາ. ຄວາມຄິດຂອງເຮົາທັງຫຼາຍເປັນເຄື່ອງນຶກ ເຄື່ອງປຸງ ເຄື່ອງແຕ່ງທັງຫຼາຍ ກໍເກີດກໍດັບເປັນທຳມະດາ. ພໍເຮົາເຂົ້າໄປຍຶດໃນສິ່ງທີ່ບໍ່ຈີລັງຢັ້ງຢືນ ເຮົາກໍເລີຍພາກັນທຸກ. ພວກເຮົາທຸກເພາະວ່າຄວາມປາດຖະໜາສຸກ. ພວກເຮົາຕາຍເພາະວ່າເຮົາເກີດ. ເຂົ້າໃຈບໍ່ນີ້? ເອົາ ສະມາທານ.